ཇུ་ལེ། ཏེ་ནེ་ད་འི་ཀ་ད་བསམ་འཆར་ཞིག་ཙོགས་ཤིག་ཡ་མན་ནེ་ཏེ་ནེ་ད་གནས་ཚུལ་སོ་མ་ཞིག་ཏེ་ནེ་ཅི་ཞུ་ཅེས་ཡོད་ཞུས་ན། ཏེ་ནེ་ད་ང་ཏང་འི་ཀ་ནེ་གླེ་རྒྱལ་ས་ནེ་ཏེ་ནེ་མཁར་གདོང་ལ་བརྒལ་ཏེ་ཆ་ནང་ཏེ་ནེ་ང་ཏང་ཡང་ལྗོངས་ཤིག་ག་སླེབས་པ་ནོག། ད་ཏེ་བོ་ཨིན་ནོག་ང་ཏང་ལྡུམ་ར་ཡང་ན་ནུབ་ར་ཏེ་ནེ་སླེབས་པ་ནོག། སོང་པ་སང་ད་ལྡུམ་ར་ལྗོངས་པོ་ལ་ཏེ་ནེ་ལྡུམ་རའང་ཞུ་ནོག། ཏེ་ནེ་ནུབ་རའང་ཞུ་ཡོད་དེ་ནོག། སོང་པ་ད་ནུབ་ར་ཞུ་དགོས་ཤེས་ཨིན་ནོག་ལྡུམ་ར་ཞུ་དགོས་ཤེས་ཨིན་ནོག་ཟེར་ཁན་ནི་ཏེ་ནེ་སྤེ་ར་ཞིག་ཡ་རྣམ་རྟོག་ཅིག་ཏེ་ནེ་མི་མང་པོ་ཞིག་གི་ནང་སླེབས་ཡོད་ཀྱག། ཏེ་ནེ་མང་པོ་ཞིག་གི་ཏེ་ནེ་ང་ཏང་མིང་ངོ་མ་བོ་ཁྱེར་ཏེ་ནང་ནུབ་ར་ཨིན་ཅེས་འདུག་བསམ་ཁན་ཏེ་ནེ་ཡོད་ཀྱག། ཏེ་ནེ་ཡང་མང་པོ་ཞིག་གིས་ནུབ་ར་མན་ཙོགས་ཏེ་ནེ་ལྡུམ་ར་ཨིན་ནོག། མིང་ངོ་མ་བོ་ལྡུམ་ར་ཨིན་ནོག། ཏེ་ནེ་ལྡུམ་ར་བོ་ཏེ་ནེ་ཟུར་ཆགས་ཏེ་ཏེ་ནེ་ནུབ་ར་གྱུར་ཏེ་ཨིན་ནོག་ཟེར་རིན་ཏེ་ནེ་ང་ཏང་དག་ས་ཡོད་དེ་ཨིན་ནོག། སོང་པ་སང་ད་ཏེ་བོ་ཁྱེར་ཏེ་ནང་ཉིས་ཀ་རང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 ་རྒྱུ་མཚན་ཡོད་ཀྱག་ཧ་ལ་ལེ། ནུབ་ར་ཟེར་དགོས་ཤེས་ཨིན་ནོག་ཟེར་ཁན་གུན་ནང་ཏེ་ནེ་ཁོ་རང་གུན་ནེ་ཏེ་ནེ་རྒྱུ་མཚན་ཡོད་ཀྱག། ཁོ་རང་གུན་ནེ་རྒྱལ་རབས་ལོ་རྒྱུས་རེ་ག་ཏེ་ནེ་ཁུངས་གཏུགས་ཏེ་ཡོང་ང་ནོག། ཏེ་ན་ཙོགས་ལ་ད་ལྡུམ་ར་ཨིན་ནོག་བསམ་ཁན་གུན་ནེ་ཏེ་ནེ་ཁོ་རང་གུན་ནེ་རྒྱུ་མཚན་ཡོད་དེ་ནོག། ཏེ་ནེ་ཀ་བོ་ཁྱེར་ཏེ་ཏེ་ནེ་ལྡུམ་ར་ཞུ་ཁན་བོའི་ཏེ་ནེ་མིང་བོ་ངོ་མ་ཨིན་ནོག། ཀ་བོ་ཁྱེར་ཏེ་ཏེ་ནེ་ཟུར་ཆགས་ཏེ་ནུབ་ར་ཨིན་ནོག་བསམ་མིན་ཡོད་དེ་ནོག། སོང་པ་སང་ད་ཏེ་བོ་ཁྱེར་ཏེ་ཅི་ནོག་བདེན་པ་བོ་ཀ་ཟུག་ཞིག་ཨིན་ནོག་ཡ་བདེན་པའང་སྔན་ལ་ཏེ་ནེ་ད་ང་ཏང་ཏེ་ནེ་གོ་མའི་མིང་བོ་ཏེ་ནེ་ང་ཏང་སུ་ཞིག་གིས་བཏགས་ཏེ་ནང་ཏེ་ནེ་ལྗོངས་སི་མིང་བོ་ལ་ཏེ་ནེ་ནུབ་ར་བཏགས་ས་ལྡུམ་ར་བཏགས་ཧེ་བསམ་ཁན་ནི་ཏེ་ཐེ་ཚོམ་བོ་ཨིན་ནོག། ད་སོང་པ་སང་རྒྱལ་རབས་ལོ་རྒྱུས་སི་ཏེ་ནེ་ང་ཏང་དེབ་ཡ་རྩོམ་ཏེ་ནེ་ང་ཏང་ཏེ་ཙོགས་པོ་ནི་ན་གཟིགས་ཟ་ནེ་ཏེ་ནེ་ལྡུམ་རའང་མང་ཐག་ཆོད་ཏེ་ནེ་འབྲི་ཁན་ཡོད་དེ་ཨིན་ནོག། ཏེ་ན་ཙོགས་ལ་ནུབ་ར་འབྲི་ཁན་ནང་ཏེ་ནེ་མང་པོ་ཡོད་དེ་ཨིན་ནོག། ད་སོང་པ་སང་ཏེ་བོའི་ཀ་ནེ་ཏེ་ནེ་ད་ཉིས་ཀའང་བཀོལ་ལེ་ད་བསམ་ཁན་ཅིག་ཏེ་ནེ་ཅི་ཨིན་པས་ན་བསམ་ཁན་ནི་ཏེ་རྣམ་རྟོག་པོ་ཏེ་ནེ་མང་ང་མང་ང་རྒྱས་ཡིན་ཡོད་དེ་ནོག། ཉིས་ཀ་བེད་སྤྱོད་བཏང་ང་ནང་ད་སོང་པ་ཏེ་བོ་ཏེ་ནེ་ཅི་ནོག་བསམ་ཁན་བོ་ཏེ་ནེ་ངས་ཏེ་ནེ་ཨིན་བ་ཏུ་བ་འགྲུལ་ལེན་ཅིག་ནང་ནུབ་རའི་ཏེ་ནེ་ཡ་གཞོན་ལ་འགྲུལ་ལེན་ཅིག་ནང་ཏེ་ནེ་ང་ཏང་ལྟོས་སྣང་བྱུང་ཏེ་ནེ་ནུབ་རའི་ཏེ་ནེ་སྔོན་དར་བདེ་སྐྱིད་ཀུན་ནི་ན་ཏེ་ན་སྔན་མ་ནུབ་རའི་ཏེ་ནེ་རྒྱལ་ས་བོ་ཨིན་ནོག། ད་སོང་པ་སང་བདེ་སྐྱིད་པོ་ཏེ་ནེ་ཏེ་ཀ་ཏེ་ནེ་ང་ཏང་ནུབ་རའི་རྒྱལ་པོ་བཞུགས་སེ་ཀྱག། ཏེ་ནེ་ཏེ་སྟིང་ནེ་ཏེ་ནེ་སྔོན་དར་ལའང་ཏེ་ནེ་ང་ཏང་ཅི་ཤོག་ནུབ་རའི་རྒྱལ་པོ་བཞུགས་སེ་ཏེ་ནེ་ཏེ་ཀ་ཏེ་ནེ་ང་ཏང་རྡོ་ནང་ཏེ་ནེ་ཧེ་མ་ང་ཀ་ཏེ་ནེ་ང་ཏང་ཆེར་བརྗོད་ཞུ་ནོག། ཏེ་ནེ་ལོ་རྒྱུས་ནང་འབྲེལ་ཁན་ནི་སྤེ་ར་དུམ་བུ་རེའང་ཏེ་ཀུན་ནི་ཀ་ནེ་ཐོབ་བེ་ཨིན་ནོག། ཏེ་ནེ་ཏེ་ཙོགས་ཏེ་ནེ་བདེ་སྐྱིད་ནང་མ་ནེ་ཀུན་ནི་ཀ་ནེ་ཐོབ་བེ་ཨིན་ནོག། ད་སོང་པ་སང་ཏེ་ནེ་ད་སྔོན་དར་རི་ནང་ནེ་ཏེ་ནེ་དམིགས་བསལ་བཅོས་ཏེ་ཏེ་ནེ་ང་ཏང་ལྷ་ཁང་དཀར་དམར་ནང་ཐུ་ལ་སྐོར་ལམ་སྐྱོད་འཇོག་པའི་ཀ་ནེ་ཏེ་ནེ་མ་ནེ་ཀུན་ནི་ཀ་ཏེ་ནེ་མ་ནེ་ཞིག་པོ་རེ་ཀ་ཧེ་ཝང་ཡོད་དེ་ནོག། ཏེ་ན་ཙོགས་ལ་སྐལ་བཟང་མ་ནེ་ཀ་ཏེ་ནེ་ཧེ་ཝང་མང་པོ་ཞིག་ཡོད་དེ་ནོག། ཡང་དུ་མ་ཡིན་པ་ཏེ་ནེ་ང་ཏང་རུད་སྒང་ཙོགས་ཏེ་ནེ་ཡང་སྔོན་དར་རི་ཏེ་ནེ་གཟིམ་ཁང་མདུན་ཙོགས་ཏེ་ནེ་ཅི་ཤོག་དྲག་ས་ཕྱོགས་སེ་ཏེ་ནེ་མ་ནེ་རེ་ཀ་ནེ་ཏེ་ནེ་ཧེ་ཝང་མང་པོ་ཞིག་གི་ཀ་ཏེ་ནེ་ཆེར་བརྗོད་འབྲི་མཛད་དེ་ཡོད་དེ་ནོག། སོང་པ་སང་ཏེ་ནེ་ངའི་ལ་ཀ་ཏེ་ནེ་ན་ནིང་ཅིག་ཏེ་ནེ་ང་ཏེ་ནེ་སྐོར་ར་ཏང་ཅིག་ལྟ་ཟ་ནེ་ཏེ་ནེ་ཧེ་ཝང་ཏེ་ནེ་ང་ཏང་ཆེར་བརྗོད་འབྲི་ཁན་ཏེ་ནེ་19 20 ཞིག་ཧ་ལམ་ཅིག་ཏེ་ནེ་མཐོང་། ཏེ་གུན་ལ་ཏེ་ནེ་པར་རྒྱབ་སྟེ་ངས་ལྟ་ཟ་ནེ་ཏེ་ནེ་ཏེ་ཀ་དོ་སྣང་བཅོས་ཟ་ནེ་ཏེ་ནེ་ཧེ་ཝང་ཉིས་སེ་ཀ་ཏེ་ནེ་ལྡུམ་ར་ཁོ་རང་ཏེ་ནེ་འབྲི་མཛད་དེ་འདུག། ཏེ་ནེ་ལྡུམ་རའི་ཡུལ་ལི་མིང་བོ་ལ་ཏེ་ནེ་ལྡུམ་ར་བཀྲ་ཤིས་གླིང་ཟེར་ཏེ་འབྲི་མཛད་དེ་འདུག། ཀ་བོ་ཁྱེར་ཏེ་ནང་ཏེ་ནེ་རྒྱལ་པོ་སུའི་སྐུ་དུས་ལ་ཨིན་ནོག་ཟེར་ན་ཏེ་ནེ་ཏེ་ན་ཧེ་ཝང་ཀ་འབྲི་མཛད་དེ་འདུག། ང་ཏང་ཆོས་རྒྱལ་ཉི་མ་རྣམ་རྒྱལ་ལི་སྐུ་དུས་ལ་ཨིན་ཟེར་ཏེ་ཧ་ལ་ལེ། ད་སོང་པ་སང་ཆོས་རྒྱལ་ཉི་མ་རྣམ་རྒྱལ་བོ་ཁྱེར་ཏེ་ནང་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ལ་དྭགས་ཡོངས་སི་རྒྱལ་པོ་ཨིན་པ་སང་ཏེ་ནེ་ཁོང་རྒྱལ་རབས་ཨིན་ན་ད་ཏེ་ནེ་ཆོས་རྒྱལ་ཏེ་ནེ་ཉི་མ་རྣམ་རྒྱལ་ཁྱེར་ཏེ་ནང་ཏེ་ནེ་ང་ཏང་བརྒྱ་ཕྲག་ཏེ་ནེ་17པའི་མཇུག་ནང་ཏེ་ནེ་བརྒྱ་ཕྲག་18པའི་ཏེ་ནེ་འགོ་ཙོགས་ལ་ཏེ་ནེ་ཁོང་དབང་བསྒྱུར་ཏེ་ནོག། ཡང་ན་ང་ཏང་ ཕྱི་ལོ་1680་ནས་1720འི་དེ་ནས་བར་བའི་ནང་ཁོང་ལོ་40་ཞིག་དེ་ནས་དབང་བསྒྱུར་ར་མཛད་དོ་ཧ་ལ་ལེ། ད་དེ་ཁོང་དབང་བསྒྱུར་ཁན་ནི་ཨི་ཟུག་པོ་ལོ་ཚད་པོ་ཡིན་ནོག། དེ་ཁྱེར་ཏེ་ང་ཏང་ཀ་ན་འདུག་ཞུས་ན་དེ་ནས་ཨ་བ་བཀྲ་ཤིས་རབ་རྒྱས་སི་དེ་ནས་ལ་དྭགས་སི་རྒྱལ་རབས་དེ་ནས་ཁོང་ཕྱག་དེབ་ཅིག་ཡོད་དེ་ནོག། ཁོང་ཕྱག་དེབ་བི་མཚན་ལ་དེ་ནས་མར་ཡུལ་ལ་དྭགས་ཀྱི་སྔོན་རབས་ཀུན་གསལ་མེ་ལོང་ཞེས་བྱ་བ་བཞུགས་སོ་ཟེར་ཏེ་འབྲི་མཛད་དེ་འདུག། དེ་ཀ་དེ་ནས་ཨིང་ལིཤ་སི་ནང་History of Maryul Ladakh Called the Mirror Which Illuminates All ཟེར་ཏེ་དེ་ནས་འབྲི་མཛད་དེ་འདུག། བཀྲ་ཤིས་རབ་རྒྱས། སོང་པ་སང་དེ་ན་ཙོགས་ལ་དེ་ནས་ང་ཏང་ལ་དྭགས་སི་དེ་ནས་གཞུང་ངི་སློབ་གྲྭ་ཁང་དེ་ནས་སློབ་དེབ་དེ་ནས་ཉི་མ་རྣམ་རྒྱལ་ལི་སྐུ་དུས་ལ་དེ་ནས་ཞལ་ལྟ་སལ་ཟ་ནས་རྒྱལ་རབས་བཤད་ཟ་ནས་དེ་ནང་དེ་ནས་ལོ་ཚིགས་པོ་ཁྱེར་ཏེ་དེ་ན་བོ་ཡོད་ཧ་ལ་ལེ། དེ་ནས་ད་ཡང་དེ་ན་ཙོགས་ལ་དེ་ནས་དེ་ན་དེ་ནས་ང་ཏང་སློབ་གྲྭའི་དེ་ནས་དེབ་པའི་དེ་ནས་མཇུག་པའི་ཀ་དེ་ནས་ཡང་ནུབ་རེ་དེ་ནས་ཨི་ཟུག་ཅི་ཟེར་ཤོག་ལྕགས་ར་སེ་དེ་ནས་ང་ཏང་མཁར་པོ་ཆེ་མཁར་ཡོད་ཀྱག། དེ་ནས་སོང་པ་སང་དེ་མཁར་པོ་ཁྱེར་ཏེ་རང་ཉི་མ་རྣམ་རྒྱལ་ལི་སྐུ་དུས་ལ་བཞེངས་ཏེ་ཡིན། དེ་ནས་དེ་བོ་ཁྱེར་ཏེ་དེ་ན་ཅི་ཟེར་འདུག་ཟེར་ན་དེ་ནས་བརྒྱ་ཕྲག་17་པའི་འགོ་སྟོད་ལ་ཞུས་ཏེ་འདུག་ག་ལ། དེ་བརྒྱ་ཕྲག་17་པའི་འགོ་སྟོད་ལ་ཞུས་ན་དེ་ནས་མ་ནས་ཡང་ལོ་50་ཞིག་ཐལ་ཅིག་དེ་ནས་ཕ་རག་དེ་ནས་ང་ཏང་ཁྱད་ཆ་ནོག། སོང་པ་སང་ད་དེ་བོ་ཆ་ན་དེ་ནས་ཧ་ལམ་ཅིག་ད་དག་ས་ནས་རྩིས་ན་དེ་ནས་ད་དག་ས་བརྒྱ་ཕྲག་21་པའི་འགོ་སྟོད་ཡིན་པ་སང་དེ་ནས་ལོ་400་ཞིག་ཧ་ལམ་ཅིག་ཆ་ཙོག། དེ་མཁར་པོ་ཆེ་མཁར་རེ་བཞེངས་ཀ་ནས་དེ་ནས་དུས་ཚོད་ལ་ང་ཏང་རྩད་གཅོད་བཏང་ན་དེ་ཙོགས་ཤིག་དེ་ནས་ཆ་རུག། དེ་བོ་དེ་ནས་བརྒྱ་ཕྲག་17་པའི་འགོ་སྟོད་ལ་ཡིན་ན་ད་དེ་བོ་མན་པ་ལ་དེ་ནས་ཨི་ཀ་དག་ས་ཨ་བ་བཀྲ་ཤིས་རབ་རྒྱས་སི་དེ་ནས་ལོ་ཚིགས་སལ་ཁན་པོ་ནང་སློབ་གྲྭའི་དེ་ནས་དེབ་བི་ནང་དེ་ནས་ཡོད་ཀ་ནས་དེ་ནས་ལོ་ཚིགས་པོ་ཀ་བོ་ཁྱེར་ཏེ་ང་ཏང་1680་ནས་1720་ན་ཡིན་ན་དེ་ནས་སོང་པ་སང་དེ་ཧི་སབ་བི་ཀ་རྩིས་ནང་དེ་ནས་ལོ་350་ཞིག་ཧ་ལམ་ཅིག་ཆ་རུག་ཧ་ལ་ལེ། ད་སོང་པ་སང་དེ་ནས་ལོ་350་ཞིག་གི་སྔན་ལ་དེ་ནས་ལྡུམ་ར་ཁོ་རང་ཟེར་ཏེ་དེ་ནས་བྲིས་ཏེ་དེ་ནས་ཧེ་ཝང་ཀ་ཡོད་ན་དེ་ནས་དེ་ཀ་ནས་ང་ཏང་དེ་བོ་ཁྱེར་ཏེ་ར་སྤྲོད་ཆ་རུག། དེ་ནས་ཡུལ་ལི་དེ་ནས་མིང་ངོ་མ་བོ་དེ་ནས་ལྡུམ་ར་རང་ཡིན་ཀྱག། ཡིན་ནའང་དེ་ནས་ཟུར་ཆགས་ཏེ་ནུབ་ར་དེ་ནས་ང་ཏང་ཁ་ཟེར་འཇོག་པོ་ལྷ་མོ་ཆ་ཅིག་པོ་ནས་དེ་བོ་ནུབ་ར་ནུབ་ར་ཟེར་རེ་འདུག་སྟེ་དེ་ནས་དེ་བོ་ཁྱེར་ཏེ་ནང་རྩོམ་ནང་དེ་ཟུག་ཚང་མའི་ནང་སླེབས་མ་སོང་ས་ཧེ་བསམ་མཁན་ཅིག་དེ་ནས་ངའི་བསམ་ཚུལ་ལ་དེ་ཙོགས་ཤིག་མཐོང་འདུག་ཧ་ལ་ལེ། ད་དེ་བོ་ག་ཟུག་ག་འདུག་ཟེར་ཏེ་ང་ཏང་ཧེ་ཝང་བེ་ཀ་དེ་ནས་འབྲི་མཁན་པོ་ཁོ་རང་ཨི་ཀ་ང་ཏང་སིལ་ན་ད་དེ་ན་ཅི་འདུག་ཞུ་ན་ད་ཨི་ཀ་ངའི་དག་ས་ད་ཧེ་ཝང་ཨ་ཀ་ནས་དེ་ནས་ཚིག་ཁ་ཅིག་ཁ་ཅིག་དེ་ནས་ཡང་ཨ་ཀ་ང་ཏང་ཡི་གེ་དེ་ནས་ངའི་བསམ་པའི་ནང་དེ་ནས་ནོར་མཁན་ཙོགས་ཡིན་ནོག་བསམ་མཁན་པོ་ཁྱེར་ཏེ་ཡང་ཨིབ་ཅ་རེ་སིལ་དགོས་ཤེས་ཙོགས་མང་པོ་ཞིག་འདུག། དེ་ཧེ་སབ་པོ་དེ་ནས་ངས་ད་ཞུ་མཁན་པའི་ཀ་ང་ཏང་སྦྱར་ཏེ་སིལ་ན་དེ་ནས་ཧེ་ཝང་དང་པོ་ཁྱེར་ཏེ་ནང་དེ་བོ་འདུག། དེ་ནས་ཨོཾ་སྭ་སྟི་སིདྡྷམ། རྡོ་རྗེ་འཆང་ཆེན་ཏི་ལི་ནཱ་རོ་སོགས། བརྒྱུད་པའི་བླ་མ་རྣམས་ལ་གུས་ཕྱག་འཚལ། ཐུབ་བསྟན་རྡོ་རྗེ་གདན་ན་བྱང་ཕྱོགས་སུ། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ། ཁྱད་འཕགས་མ་གྱུར་ཏི་སེ་ཆུ་ཆེན་བཞི། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན། དགེ་བཅུ་འཛོམས་པའི་ལྡུམ་ར་བཀྲ་ཤིས་གླིང་། མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། ས་སྐྱོང་མི་དཔོན་ཆེན་པོ་ཉི་མ་རྣམ་རྒྱལ་བསྟོད། བཀའ་བློན་ཆེན་པོ་བསོད་ནམས་ལྷུན་གྲུབ་བསྟོད། མཁར་དཔོན་ཆེན་པོ་ཨོ་རྒྱན་བཞུགས། གཉེར་པ་ཆེན་པོ་ངག་དབང་བཀྲ་ཤིས་བཞུགས། ཀྱེ་ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། ཡོན་གྱི་བདག་པོ་སྒང་ཚེ་རིང་དང་། ཤེས་རབ་བུ་ཁྲིད་གཉིས་ཀྱིས། ཚེ་འདས་སྒང་བཀྲ་ཤིས་དང་ཨ་མ་སྐྱབས་པ་སྐྱིད་གཉིས་ཀྱི་དོན་དུ་མ་ཎི་100། ཨ་ཇོ་ཚེ་རིང་བཟང་པོའི་དོན་དུ་མ་ཎི་100། ཤེས་རབ་བུ་ཁྲིད་ཀྱི་ཕ་མ་གཉིས་ཀྱི་དོན་དུ་མ་ཎི་100་བཞེངས། མིང་པོ་ཤེས་རབ་ཀྱི་དོན་དུ་མ་ཎི་67་བཞེངས། བཀྲ་ཤིས་ཟེར་ཏེ་བྲིས་མཛད་དེ་འདུག། ད་ཡུ་ཁྱེར་ཏེ་དེ་ནས་མ་ནི་བདེ་མོ་ཞིག་ཡོད་དེ་ནོག། ད་དེའོ་སོང་པ་སང་ད་ཡིན་ན་དེ་ནས་ང་ཏང་ཙ་པིག་གི་ཡང་མི་ང་ཏང་ཅི་ཤོག་ང་ཏང་མི་མང་དཀྱུས་མ་ཀུན་ལ་དེ་ནས་ང་ཏང་ཧ་གོ་ཅེས་སི་ཕིའ་དེ་ནས་ཡི་ཚིག་པའི་ནང་ཅི་ཟེར་འདུག་ཟེར་མཁན་པོ་ངས་ཚོད་ཚོད་ལ་དེ་ནས་བཀྲོལ་ཅིག་ཡ་འགྲེལ་བཤད་ཅོ་མཁན་ཅོ་ན། ད་ཨོཾ་སྭ་སྟི་སིདྡྷམ་ཞུས་ན་དེ་ནི་ང་ཏང་ཨོཾ་ཞུས་ན་ཅི་ད་ང་ ང་ཏང་སྔགས་ཀྱི་ཏེ་ནེ་མགོ་འདྲེན་ཞུ་ཡ་ནོག། ཏེ་ནེ་ད་ཏེ་ནེ་སྭ་སྟི་ཟེར་ན་ཏེ་ནེ་ང་ཏང་གཙང་མ་ནང་དག་པ་ཏེ་ནེ་ལེགས་མོ་ང་ཏང་ཞུ་ཆོག་པ་ཏེ་ཙོགས་ཏེ་ནེ་ཧ་གོ་ནོག། ཏེ་ནེ་སིདྡྷམ་ཟེར་ན་ཏེ་ནེ་འགྲུབ་པ་ཡ་བཅོས་པ་ཏེ་ཙོགས་ཤིག་ཧ་གོ་ནོག། ད་དོན་དག་པོ་ཏེ་ནེ་ཀུན་སློང་གཙང་མའི་ཏེ་སྒོ་ནེ་ཏེ་ནེ་བཅོ་ཁན་ཡ་མ་ནེ་ཏེ་ནེ་གཙང་མ་ནང་དག་པོ་ཏེ་ནེ་བཅོས་ཁན་ཡ་མ་ནེ་ཏེ་ནེ་ང་ཏང་བསམ་བློ་རྩོག་པོ་ཡང་ཏེ་ནེ་ང་ཏང་ནེ་གེ་ཊིབ་ཐོཊ་ཞུ་ཆོག་པ་ཏེ་ཙོགས་མེད་ད་ལ་བསམ་བློ་བཟང་པོའི་སྒོ་ནེ་ཏེ་ནེ་བཅོས་ཁན་ཏེ་ཙོགས་ཤིག་ག་ཧ་གོ་ན་འགྲིག་ཤེས་ཟེར་ནོག་ཧ་ལ་ལེ། ད་ཏེ་ཀ་ནེ་རྡོ་རྗེ་འཆང་ཆེན་ཏི་ལི་ནཱ་རོ་སོགས་བརྒྱུད་པའི་བླ་མ་རྣམས་ལ་གུས་ཕྱག་འཚལ་ཞུས་ཏེ་འི་ཚིག་གཉིས་པོའི་ནང་ཅི་ཞུས་ཏེ་ནོག་ཞུ་ན། ཏེ་ནེ་རྡོ་རྗེ་འཆང་ང་ཏང་རྒྱལ་བ་རྡོ་རྗེ་འཆང་ནེ་ཏེ་ནེ་ནང་པའི་ཆོས་པོ་ཏེ་ནེ་ང་ཏང་བརྒྱུད་དེ་ཡོང་ཁན་བོའི་དོན་དག་པོ་བཤད་དེ་ནོག། རྒྱལ་བ་རྡོ་རྗེ་འཆང་ནེ་ཏེ་ནེ་ཏི་ལི་ནཱ་རོ་པའི་ཏེ་ནེ་བླ་མ་འོ་ནང་ཏེ་ནེ་ང་ཏང་ཚོགས་པ་སླེབས་ཁན་ནི་ཏེ་ནེ་བརྒྱུད་པའི་ཏེ་ནེ་བརྒྱུད་པའི་ཟེར་ན་ང་ཏང་གཅིག་ནེ་གཅིག་བརྒྱུད་དེ་ཡོང་ཁན་ནི་ཏེ་ཙོགས་སེ་ཏེ་ཆོས་སླེབས་ཁན་ནི་ཏེ་སལ་ཁན་ནི་ཏེ་བླ་མ་ཚང་མ་ངས་གུས་ཕྱག་ཞུ་ཟེར་ཏེ་ནོག་ལ། གུས་ཕྱག་འཚལ་ཞུ་ན་གུས་ཕྱག་ཞུ་ཟེར། ད་ཏེ་ཚིག་གཉིས་པོ་ཁྱེར་ན་ཏེ་ནེ་མཆོད་པར་བརྗོད་པ་ཡ་ཕྱག་འཚལ་བའི་ཏེ་ནེ་ཚིག་ཨིན་ནོག་ཧ་ལ་ལེ། ད་ཏེ་སྟིང་མ་ཚིག་གཉིས་པོའི་ནང་ང་ཏང་ཅི་ཤོག་ད་ང་ཏང་ཏེ་ནེ་ཇོ་གྲ་ཕི་ཀལ་ལོ་ཀེ་ཤན་ཡ་ང་ཏང་ཡུལ་ཆགས་ས་བོ་ཏེ་ནེ་ག་བོ་ཕྱོགས་ད་འཛམ་བུ་གླིང་པོ་རྒྱ་ཆེན་མོ་ནོག་པ། ཏེ་ནེ་ཏེ་ནང་ནེ་ག་བོ་ཕྱོགས་ཤིག་ག་ཆགས་ཏེ་ཡོད་ཟེར་ཁན་བོ་ཏོ་སྟན་དུག། ག་ཟུག་ཏེ་ནེ་ཐུབ་བསྟན་རྡོ་རྗེ་གདན་ནི་བྱང་ཕྱོགས་སུ། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ་ཟེར་ཏེ་དུག། ཁྱད་འཕགས་མ་གྱུར་ཏི་སེ་ཆུ་ཆེན་བཞི། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན་ཟེར་ཏེ་དུག། ད་ཐུབ་བསྟན་རྡོ་རྗེ་གདན་ནི་བྱང་ཕྱོགས་སུ་ཟེར་ན་ད་རྡོ་རྗེ་གདན་ང་ཏང་བོདྷ་ག་ཡ་ཞུ་ནོག། ཐུབ་བསྟན་ཟེར་ན་ཐུབ་པའི་བསྟན་པ་ཏེ་ནེ་དར་ས་ཏེ་ནེ་ཡ་ཐུབ་པ་ཤཱཀྱ་ཐུབ་པ་ཏེ་ནེ་སངས་རྒྱས་ས་ཏེ་ནེ་རྡོ་རྗེ་གདན་ནེ་ཏེ་ནེ་རྩིས་ཏེ་ད་ཡུལ་ལི་ཏེ་ནེ་ང་ཏང་གཞི་བཞག་ས་པོ་རྡོ་རྗེ་གདན་ལ་གཞི་བཞག་སྟེ་དཀྱིལ་པོ་རྡོ་རྗེ་གདན་ལ་གཞི་བཞག་སྟེ་ཏེ་ནེ་ཏེ་ཀ་ནེ་བྱང་ཕྱོགས་ལ་རྡོ་རྗེ་གདན་ནེ་བོདྷ་ག་ཡ་ནེ་བྱང་ཕྱོགས་ལ་ཏེ་ནེ་དར་ཏེ་ཡོད་ཁན་ཏེ་ནེ་རྒྱས་ཏེ་ཡོད་ཁན་ནི་ཏེ་ནེ་སྤུར་རྒྱལ་བོད་རི་ཡུལ་བོ་ཡོད་ཀྱག་ཟེར་ཏེ་ནོག། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ་ཧ་ལ་ལེ། ཏེ་ནེ་ཁྱད་འཕགས་མ་གྱུར་ཏི་སེ་ཆུ་ཆེན་བཞི་ཟེར་ཏེ་ད་ཏེ་ཀ་ནེ་ཁྱད་འཕགས་ཁྱད་པར་དུ་འཕགས་པའི་ཏེ་ནེ་མ་གྱུར་ཏི་སེ་ཆུ་ཆེན། ཏི་སེ་ཟེར་ན་ཏེ་ནེ་ང་ཏང་གངས་ཏི་སེ་ཡང་ན་ང་ཏང་ཅི་ཤོག་ང་ཏང་དག་ས་ཀེ་ལཱཤ་ཞུ་ར་མའུནྜ་ཀེ་ལཱཤ་སོང་པ་སང་ཏེ་བོ་ཁྱེར་ཏེ་ང་ཏང་ཅི་ཏེ་བོ་ལ་ཏེ་ནེ་ཏི་སེ་ཆུ་ཆེན་བཞི་ཟེར་དོ། ཆུ་ཆེན་བཞི་བོ་ཅི་ནོག་ཟེར་ན་ཏེ་ནེ་ང་ཏང་གངས་ཏི་སེ་ནེ་ཏེ་ནེ་ང་ཏང་ཅི་འབབ་བ་ནོག་ཟེར་ན་ཏེ་ནེ་ང་ཏང་གཙང་པོ་ཆེན་མོ་ཏེ་ནེ་ང་ཏང་བཞི་ང་ཏང་འབབ་བ་ནོག། ཏེ་གཙང་པོ་ཆེན་པོ་བཞི་བོ་ལ་ཟེར་ནོག། ཏེ་ནེ་ཆུ་ཆེན་བཞི་ཏེ་བཞི་བོ་ཅི་ཅི་ནོག་ཟེར་ན་རྟ་མཆོག་ཁ་འབབ། ཏེ་ནེ་རྨ་བྱ་ཁ་འབབ། གླང་ཆེན་ཁ་འབབ། ཏེ་ནེ་སེང་གེ་ཁ་འབབ་ཟེར་ཏེ་ཏེ་ནེ་ཏེ་སེང་གེ་ཁ་འབབ་པོ་ཁྱེར་ཏེ་ན་གངས་རིན་པོ་ཆེ་ནེ་ཏེ་ནེ་ང་ཏང་ལ་དྭགས་ཕྱོགས་ལ་ཏེ་ནེ་ཡོང་ང་ནོག། དག་ས་ང་ཏང་སེང་གེ་གཙང་པོ་ལ་ཏེ་ནེ་ཨིན་ཌས་རི་ཝར་ཟེར་ཏེ་ཟེར་དོ། འོ་ཏེ་བོ་ནོག། ད་ཏེ་བོ་ཚང་མ་སྟན་དོ་ཡི་ཤ་བ་ཀ་འདྲེ་མཛད་ཁན་བོའི་ཀ་ནེ། ཏེ་ནེ་སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན། དགེ་བཅུ་འཛོམས་པའི་ལྡུམ་ར་བཀྲ་ཤིས་གླིང་ཟེར་ཏེ། འོ་ད་ཏེ་ཚིག་གཉིས་པོའི་ནང་ཅི་སྟན་དོ། ད་ལྡུམ་ར་བོ་ཀ་ཕྱོགས་ལ་ཡོད་ཟེར་ན་ཏེ་ནེ་ད་ཏེ་ཀ་ནེ་རྩིས་ཏེ་རྒྱ་གར་རྡོ་རྗེ་གདན་ནེ་རྩིས་ཏེ་ཏེ་ནེ་བྱང་ཕྱོགས་ལ་ཏེ་ནེ་བྱང་ཕྱོགས་ནེ་ཏེ་ནེ་གངས་ཏི་སེ་ལ་ང་ཏང་གཞི་བཞག་སྟེ་ཏེ་ཀ་ནེ་གཙང་པོ་བཞི་འབབ་བ། ཏེ་གཙང་པོ་བཞི་ཀ་ནེ་ཏེ་ནེ་ང་ཏང་སེང་གེ་ཁ་འབབ་པའི་ཏེ་ནེ་གཡས་ཕྱོགས་ཀ་ཡོད་ཟེར་ཏེ། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན་ཟེར་ན་སེང་གེ་ཁ་འབབ་རྒྱུག་སའི་གཡས་ཕྱོགས་ན་ཏེ་ནེ་ཅི་ཡོད་ཟེར་ན་ད་ལྡུམ་ར་བཀྲ་ཤིས་གླིང་ཡོད་ཟེར་ཏེ། ལྡུམ་ར་ཟེར་ཏེ་ཁོ་རང་ཤ་བ་ཀ་གསལ་པོ་བཅོས་ཏེ་འདྲེ་མཛད་དེ་དོ། ལྡུམ་ར་བཀྲ་ཤིས་གླིང་ཟེར་ཏེ་ལྡུམ་ར་བཀྲ་ཤིས་གླིང་ཟེར་ཏེ་ཞུས་ཀྱག་ང་ཏང་ནུབ་ར་ལྗོངས་པོ་ལ། ཏེ་ནེ་ཏེ་བོ་ཀ་ཙོགས་ཤིག་ཡོད་ཟེར་ན་ཏེ་བོ་ཁྱེར་ཏེ་དགེ་བཅུ་འཛོམས་པ། དགེ་བཅུ་འཛོམས་པ་ཟེར་ན་དགེ་བ་བཅུ་འབད་ཁན་འོ་ཏེ་ཙོགས་སེ་ཏེ་ནེ་ཡུལ་ཅིག་ཡོད་ཟེར་ཏོ། ཏེ་བོ་མིང་བོ་ལ་ལྡུམ་ར་ཟེར་ཅེན། ལྡུམ་ར་བཀྲ་ཤིས་གླིང་ཟེར་ཅེན། ད་ཏེ་ཀ་ནེ་ཏེ་སྟིང་མ་ཚིག་པའི་ནང་ཅི་མོལ་དུག་ཟེར་ན། མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། ས་སྐྱོང་མི་དཔོན་ཆེན་པོ་ཉི་མ་རྣམ་རྒྱལ་བསྟོད་ཟེར་ཏེ་དུག། ད་མཐོ་ལ་བཙན་པ་ཟེར་ན་མཐོན་པོ། ཏེ་ནེ་བཙན་པོ། བཙན་པོ་ཟེར་ན་ཏེ་ནེ་ང་ཏང་དགྲ་ཇག་པ་ཏེ་ནེ་ལྷ་མོ་མཉམ་པོ་ཏེ་ནེ་ཇག་ག་མི་ཉན་ཅེས་ཁྲི་ལ་མི་ཉན་ཅེས་ཀ་བོ་ཁྱེར་ཏེ་ང་ཏང་སྔོན་དར་ཡུལ་བོ་ང་ཏང་ལྟ་ག་ཏེ་ནེ་ཨང་དཀར་མར་ཡོད་ཅེས་ཏེ་ནེ་ང་ཏང་གླང་པོ་ཆེ་བྲག་ཁ་ཐོག་ག་ཏེ་ནེ་ཡོད་དེ་ནོག། ཏེ་བོ་སོང་པ་སང་མཐོན་པོ་ནང་བཙན་པོ་ཡོད་ཀྱག། ཏོ་ལ་ཟེར་ནོག་མཐོ་ལ་བཙན་པའི་ཡུལ་ལྗོངས་ཏེ་ནེ་ སྔོན་དར་མཁར། ཏེ་ནེ་ཏེ་ཀ་ཏེ་ནེ་སྔོན་དར་རི་མཁར་བོ་ཡོད་ཟེར་ཏེ་ནོག་རྒྱལ་པོའི་མཁར་བོ། ད་ཏེ་ན་སུ་ཡོད་ཟེར་ན་ས་སྐྱོང་མི་དཔོན་ཆེན་པོ་ཉི་མ་རྣམ་རྒྱལ་བསྟོད། ད་ཏེ་ནེ་ས་སྐྱོང་ཏེ་ནེ་ས་སྐྱོང་ཟེར་ན་ང་ཏང་ཡུལ་བོ་སྐྱོང་ཁན་ནི་ཏེ་ནེ་མི་དཔོན་ཟེར་ན་རྒྱལ་པོ། ཏེ་ནེ་རྒྱལ་པོ་ཆེན་པོ་ཏེ་ནེ་སུ་བཞུགས་ཏེ་ཡོད་ཟེར་ན་ཉི་མ་རྣམ་རྒྱལ་བཞུགས་ཏེ་ཡོད། ངའི་ཁོང་ང་བསྟོད་ད་ཟེར་ཏེ་ནོག་ས་སྐྱོང་མི་དཔོན་ཆེན་པོ་ཉི་མ་རྣམ་རྒྱལ་བསྟོད། བཀའ་བློན་ཆེན་པོ་བསོད་ནམས་ལྷུན་གྲུབ་བསྟོད་ཟེར་ཏེ་འདུག་ཨ་ཀ་ནེ། ད་ཏེ་ན་བཀའ་བློན་ཆེན་པོ་ཏེ་ནེ་སུ་ཡོད་ཟེར་ན་བསོད་ནམས་ལྷུན་གྲུབ་བཞུགས་ཏེ་ཡོད། ཏེ་ནེ་ངའི་ཁོང་ང་བསྟོད་ད་ཟེར་ཏེ་ནོག་ད་བསོད་ནམས་ལྷུན་གྲུབ་ཞུ་ཁན་བོ་ད་དག་ས་ང་ཏང་ཧ་ལ་ཨི་ཀ་ཅི་ཤོག་ད་རྒྱལ་པོ་ཉི་མ་རྣམ་རྒྱལ་ཞུ་ན་ཏེ་ནེ་ཆོས་རྒྱལ་ཉི་མ་རྣམ་རྒྱལ་ང་ཏང་ལ་དྭགས་སི་ན་ཏེ་ནེ་ཁོང་ཀ་ཏེ་ནེ་གཞུང་ལུགས་བུང་ལུགས་མང་པོ་ཏེ་ནེ་ཡོད་དེ་ནོག་ཏེ་ཁོང་དུས་ལ་ཏེ་ནེ་མ་ནེ་ཡང་མ་ནེ་ལོ་རྒྱུས་རིང་མོ་མང་པོ་ཡོད་དེ་ནོག་ཧ་ལ། ད་ཁོང་ཏེ་ནེ་ 1680 ནེ་ 1720 ཚུགས་པ་ཏེ་ནེ་དབང་བསྒྱུར་ཁན་བོ་དག་ས་ང་ཏང་ལ་དྭགས་སི་རྒྱལ་རབས་གུན་ནི་ནང་བཤད་དེ་ཡོད་དེ་ནོག་ད་ཏེ་ཀ་ནེ་ཏེ་ནེ་བཀའ་བློན་ཆེན་པོ་བསོད་ནམས་ལྷུན་གྲུབ་བསྟོད་ཟེར་ཏེ་འདུག་ད་བཀའ་བློན་ཏེ་ནེ་བསོད་ནམས་ལྷུན་གྲུབ་པོ་ཁྱེར་ཏེ་ནང་ཏེ་ནེ་ང་ཏང་ཅི་ཤོག་རྒྱལ་པོའི་སྐུ་དུས་ལ་ཏེ་ནེ་ཁོང་ཁྱེར་ཏེ་ནང་མ་ནེ་བློན་པོ་ཡང་མ་ནེ་གལ་ཆེན་མོ་ཞིག་ཅིག་འདུག་ཁོང་ཞུ་ཅེས་ལ་ཅི་ཞུ་ཆོག་ང་ཏང་འབྲུག་ཡུལ་ནེ་ཏེ་ནེ་རྒྱལ་བའི་བཀའ་འགྱུར་ཏེ་ནེ་ པོ་ཏི་ 109 ཞིག་ཏེ་ནེ་ཡོད་དེ་ཀྱག་ཏེ་ནེ་ཏེ་བོ་ཁྱེར་ཏེ་ཞུས་ཏེ་ཁྱོངས་པ་ཡིན་ཞུ་ཙོག་ག་ལ་ལེ། ཏེ་བོ་ཁྱེར་ཏེ་ཏེ་ཞུ་ཅེས་ལ་ཏེ་བོ་དག་ས་ང་ཏང་སྟོད་མཁར་ལ་ཡོད་ཀྱག་ཞུ་ནོག་པ། འོ་ཏེ་ཏེ་ནེ་བཀའ་འགྱུར་ཞུ་ཁན་བོ་ཏེ་ནེ་ཨི་བློན་པོ་ཆེན་མོ་བཀའ་བློན་བསོད་ནམས་ལྷུན་གྲུབ་པོ་བཞུགས་ཏེ་ཡིན་ཀྱག་ཧ་ལ་ལེ། ཏེ་ནེ་མཁར་དཔོན་ཆེན་པོ་ཨོ་རྒྱན་བཞུགས་ཟེར་ཏེ་འདུག་ད་མཁར་དཔོན་ཆེན་པོ་ཏེ་ནེ་ཁོང་མཚན་ལ་ཨོ་རྒྱན་ཞུ་རུ། ཏེ་ནེ་ད་ཏེ་ཀ་ནེ་ཏེ་ནེ་གཉེར་པ་ཆེན་པོ་ངག་དབང་བཀྲ་ཤིས་བཞུགས་ཟེར་ཏེ་འདུག་ད་ཏེ་ནེ་གཉེར་པ་བོ་ཁྱེར་ཏེ་ན་ངག་དབང་བཀྲ་ཤིས། ཏེ་ནེ་ཏེ་ཀ་ནེ་ཀྱེ། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། ཡོན་གྱི་བདག་པོ་སྒང་ཚེ་རིང་དང་། ཤེས་རབ་བུ་ཁྲིད་གཉིས་ཀྱི་ཚེ་འདས་སྒང་བཀྲ་ཤིས་དང་། ཨ་མ་སྐྱ་པ་སྐྱིད་གཉིས་ཀྱི་དོན་དུ་མ་ཎི་ 100། ཨ་ཅོ་ཚེ་རིང་བཟང་པོའི་དོན་དུ་མ་ཎི་ 100། ཤེས་རབ་བུ་ཁྲིད་ཀྱི་ཕ་མ་གཉིས་ཀྱི་དོན་དུ་མ་ཎི་ 100 བཞེངས། མིང་པོ་ཤེས་རབ་ཀྱི་དོན་དུ་མ་ཎི་ 67 བཞེངས་ཟེར་ཏེ་འདུག་ད་ཏེ་ཀ་ནེ་འོ་ཏེ་ཟེར། ད་ཏེ་ཀ་ནེ་ཨི་ཚིག་གུན་ནི་ནང་ཅི་སྟན་ཏེ་ནོག་ཟེར་ན་ཏེ་ནེ་རྒྱལ་པོ་ཏེ་དུས་ལ་བཞུགས་ཏེ་ཡོད་ཀྱག་ཏེ་ནེ་ཨི་མ་ཎི་གུན་བཞེངས་ཁན་བོ་ཏེ་ནེ་ཨི་མ་ཎི་ཏེ་ནེ་ང་ཏང་ཙོགས་ཁན་ཁོང་ནེ་སུའི་ཏེ་ནེ་ང་ཏང་ 100 བཞེངས་ཏོ་སུའི་ད་ཚེ་འདས་གུན་ནི་ཕི་ཡ་ནོག་གྲོངས་ཁན་གུན་ནི་ཕི་ཡ་ཏེ་ནེ་ང་ཏང་མ་ཎི་བཞེངས་ཅེས་སི་ཏེ་ནེ་ལུགས་སྲོལ་ལོ་སྔན་མ་མ་མང་པོ་ཅིག་འདུག་ཡང་བ་ཀ་མ་ཎི་བྲིས་ཏེ་ཡི་གེ་དྲུག་མ་བྲིས་ཏེ་བཞེངས་ཅེས། ཏེ་ནེ་སུའི་ 100 སུའི་ 1000 ཏེ་ནེ་སུའི་ང་ཏང་ 50 60 འོ་ཏེ་ཙོགས་ 10 15 30 འོ་ཙོགས་རང་སྐྱོག་ཁན་ཅིག་ཏེ་ནེ་ཏེ་ཙོགས་ཏེ་ནེ་བཞེངས་ཅེས་སི་ལུགས་སྲོལ་ཡོད་ཅེས་འདུག་སོང་པ་ཏེ་བོ་ཞུས་ཏེ་ནོག་ཨི་ཀ། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན་ཟེར་ན། ཀྱེ་ཅི་དང་ཀྱེ་ཟེར་ན་ད་འབོད་དེ་ནོག་ང་ཏང་མི་ཆེན་མོ་དང་རྒྱལ་པོ་དང་ཏེ་ལྷ་བླ་མ་འབོད་ཟེར་ནི་ཀྱེ་ཀྱེ་ཀྱེ་ཟེར་ནོག་པ། ཏེ་ནེ་སོང་པ་སང་། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན་ཟེར་ན་ཁྱེད་ཀྱི་ཟེར་ན་སུ་ཉེ་རང་ཉི་མ་རྣམ་རྒྱལ་ཉེ་རང་ཏེ་ནེ་ཆབ་སྲིད་ཉེ་རང་པོ་ལི་ཊིག་ཡ་ཆབ་སྲིད་ང་ཏང་སྲིད་ཇུས་བཟང་པོའི་མངའ་འོག་ན་ཏེ་ནེ་ཉེ་རང་ཡོག་ག་ཏེ་ནེ་སུ་ཟེར་ན་ང་ཞ་ལས་འབྲས་ཆོས་ལ་དཀར་བའི་དད་པ་ཅན། ཏེ་ནེ་ལས་འབྲས་ཏེ་ནེ་ལས་འབྲས་ལ་བརྩི་ཁན་ཆོས་ལ་དཀར་པོ་ཟེར་ན་ཆོས་སེམས་ཅན་དད་པ་ཅན། ཏེ་ནེ་ཡོན་གྱི་བདག་པོ་ཟེར་ན་ད་ང་ཏང་སྦྱིན་བདག་ཀ་བོ་ཁྱེར་ཏེ་ན་འགྲོ་སོང་བཏང་ང་ཨི་མ་ཎི་ཙོགས་ཅེས་ལ་ཡོན་གྱི་བདག་པོ་སྒང་ཚེ་རིང་འོ་ཏེ་ནོག་ད་ཏེ་ཀ་ནེ་ཁོང་ཚང་མ་ཁྱེར་སྦྱིན་བདག་ཡིན་ནོག་སྒང་ཚེ་རིང་ནང་ཤེས་རབ་བུ་ཁྲིད་གཉིས་ཀྱི་ཡ་ལ་ཁོང་གཉིས་ཀྱི་ཏེ་ནེ་ཨི་འགྲོ་སོང་བཏང་ཀྱག་མ་ཎི་ཁོང་ཙམ་མ་ཎི་བཞེངས་ཏོག་ཏེ་ནེ་ཏེ་བོ་ཁྱེར་ཏེ་ཚེ་འདས་ཨ་མ་བཀྲ་ཤིས་སི་དང་ཏེ་ནེ་ཨ་མ་སྐྱ་པ་སྐྱིད་གཉིས་སི་དོན་དུ་མ་ཎི་ 100 བཞེངས། འོ་ཏེ་ཙོགས་ལ་ད་ཏེ་ཙོགས་ཨ་ཅོ་གྲོངས་ཁན་ནང་ཏེ་ཙོགས་ཡང་ཤེས་ར་ཏེ་ཙོགས་མང་པོ་ཞིག་ཕི་ཡ་ཏེ་ནེ་མ་ཎི་བཞེངས་ཏེ་འདུག་ཏེ་བོ་ཏེ་ཀ་ནེ་ཏེ་ནེ་ཡུ་ཁྱེར་ཏེ་ད་སྤང་པོ་ཅིག་ཅིག་ཡིན་ནོག་ཧ་ལ་ལེ། ལྡུམ་ར་ཁོ་རང་ཡོད་པིན་ཟེར་ཏེ་ང་ཏང་ལྡུམ་ར་ལྗོངས་སི་ཡུལ་ལི་ཏེ་ང་ཏང་མིང་ངོ་མ་ལྡུམ་ར་རང་ཡིན་པིན་ཟེར་ཁན་ནི་སྤང་པོ་ཅིག་ཅིག་ཡོད་ནོག་ཏེ་ནེ་ད་ཏེ་ཙོགས་ད་རུང་ཅིག་ཅིག་ཡོད་དེ་ནོག་ད་ཡུ་ཁྱེར་ཏེ་ང་ཏང་ཀ་ནེ་འདུག་ཞུས་ན་ང་ཏང་དག་ས་ཁོ་རང་སྐལ་བཟང་མ་ཎི་ང་ཏང་བདེ་སྐྱིད་ཕྱོགས་ནེ་ཡོངས་རྫོགས་པའི་ཀ་སྐོར་ར་ཆེན་ཅིག་ནང་ཏེ་ན་ང་ཏང་ཧེ་ཝང་མང་པོ་ཞིག་ཏེ་ནེ་མདུན་ལ་བཀྲམས་ཏེ་འདུག་དག་ས་ང་ཏང་ཧེ་ཝང་ཅི་ལོ་སྐལ་བཟང་མ་ཎི་མདུན་པའི་ཀ་བཀྲམས་ཏེ་རྩིག་པའི་ནང་མ་བཅུག་ག་ལ་ཏེ་ན་ཧེ་ཝང་མ་ཎི་ཡི་གེ་དྲུག་མ་མང་པོ་ཞིག་བཀྲམས་ཏེ་འདུག་ཏེ་ན་མདུན་པོ་ལ་ཏེ་ནེ་ཨི་ཧེ་ཝང་པོ་མ་ཎི་ང་ཏང་ཅི་ཤོག་ཐུག་མོ་ནང་རྡོ་མ་ཎི་ནག་པོ་ནག་པོ་ད་མ་ཎི་ལོ་ 300 400 སོང་པ་སང་པད་ཚིགས་ཏེ་ཡོང་ཆོག་པ་ཉི་མའི་པད་ཚིགས་ཏེ་ནག་པོ་སོང་སྟེ་འདུག་འོ་ཏེ་ཡིན་ནོག་ཡ་ལེ། ཏེ་ནེ་ ད་ཨི་ཙོགས་ཏེ་ནེ་ལྡུམ་ར་ཏེ་ཁོ་རང་འབྲི་མཛད་དེ་ཡོད་ཁན་ཏེ་ན་ཙོགས་ཅིག་ཅིག་ཏེ་ནེ་ཧེ་ཝང་ཅིག་ཅིག་ཀ་ནེ་འདུག་ཞུ་ན། ཏེ་ནེ་ཧེ་ཝང་གཉིས་པ་བོ་ཁྱེར་ཏེ་ནང་ང་ཏང་ཅི་ཤོག་ད་ཏེ་ན་སྐལ་བཟང་མ་ཎི་སྐོར་ར་བཏང་སྟེ་སྟིང་པོ་ནེ་ང་ཏང་བྱམས་པའི་ཁང་ལྟག་ནེ་ཟམ་པ་ཆེན་མོ་ལྕགས་ཟམ་ཆེན་མོ་བིངས་ཏེ་ང་ཏང་ཐོ་ཡེས་ཕྱོགས་ལ་ཡ་གནམ་གྲུ་ཐང་ཕྱོགས་ལ་ཏེ་ནེ་ང་ཏང་སྐྱོད་འཇོག་པའི་ཀ་ཟམ་པ་ཆེན་མོ་ཅབ་བིངས་ཏེ་ཏེ་ན་རིག་རྒྱབ་པ་ཏེ་ནེ་ང་ཏང་ལག་པ་གཡོན་མ་ཕྱོགས་པའི་ཀ་ཏེ་ནེ་ཀ་པའི་ཀ་ཏེ་ནེ་མ་ཎི་གོག་པོ་ཏེ་ནེ་མ་ཎི་རིང་མོ་མང་པོ་ཞིག་ཡོད་དེ་ནོག། འོ་ཏེ་ཀ་དག་ས་ང་ཏང་ཏེ་ཀ་ནེ་ཆུ་རྒྱང་ས་ཞིག་འདུག་ཞིག་ཅོས་སེ་མེད་ད། འོ་ཏེ་ཏེ་ན་མདུན་པ་མ་ཎི་རིང་མོ་ཞིག་ཆུ་ཞིག་ཡོད་དེ་ནོག། འོ་ཏེ་ཀ་ཏེ་ནེ་ཨི་ཧེ་ཝང་གཉིས་པ་བོ་འདུག་ག་ལ། ཏེ་ཙོགས་ཧེ་ཝང་ཁ་ཅིག་འདུག། ཏེ་ནེ་ཏེ་ནང་ནེ་ཏེ་ནེ་ཅིག་ཅིག་ཀ་ཡང་ཏེ་ན་ཙོགས་ལ་ལྡུམ་ར་རང་འབྲི་མཛད་དེ་འདུག། ཏེ་བོའང་ཏེ་ནེ་ཉི་མ་རྣམ་རྒྱལ་ལི་སྐུ་དུས་ལ་ནོག། ཏེ་བོ་ང་ཏང་སིལ་ན། སྭ་སྟི་སིདྡྷམ། གླིང་གི་མཆོག་གྱུར་ལྷོ་ཡི་སྲུང་མ་བུད་མེད་དང་། ཐུབ་བསྟན་རྡོ་རྗེ་གདན་ནས་བྱང་ཕྱོགས་སུ། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ། ཁྱད་པར་འཕགས་པ་ཏི་སེའི་ཆུ་ཆེན་བཞི། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན། 80 འཛོམས་པའི་ལྡུམ་ར་བཀྲ་ཤིས་གླིང་། མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། 33 དུ་རྒྱས་པའི་བདེ་ཆེན་རྩེ་མོ་འདིར། ས་སྐྱོང་མི་དབང་ཆེན་པོ་ཉི་མ་རྣམ་རྒྱལ་བསྟོད། སྒྲོལ་མའི་རྣམ་སྤྲུལ་ལྷ་ལྕམ་རྒྱལ་མོ་བསྟོད། ནང་བློན་ཆེན་པོ་ཤཱཀྱ་རྒྱ་མཚོ་བསྟོད། བློན་པོ་བཀྲ་ཤིས་དོན་གྲུབ་ལ་བསྟོད། ནང་སོ་སེང་གེ་རབ་བརྟན་བསྟོད། གཉེར་པ་དགའ་ཆེ་རིགས་ལ་བསྟོད་ཞུས་ཏེ་འདུག། ད་ཨིན་ན་ཏེ་ནེ་མང་ཆེ་ཏེ་ནེ་དག་ས་ཧེ་ཝང་དང་པོའི་ནང་འབྲི་ཁན་ཙོགས་ལ་ཏེ་ནེ་ཡུལ་ལི་ཕྱོགས་བསྟན་ཚུལ་ནང་ཏེ་ཚང་མ་ཙོགས་ཤིག་འདུག། ཨིན་ནའང་ད་ཨིན་ན་སོ་སོ་ཅི་འདུག་ཟེར་ན། ཏེ་ནེ་ཨི་ཀ་ད་བློན་པོ་བོ་ནེ་ཏེ་ནེ་མཚན་བོ་ཏེ་ནེ་ཨི་ཀ་སོ་སོ་སླེབས་འདུག། ཏེ་དུས་ལ་ད་ལོ་ཨི་བོ་གཉིས་པ་ཧེ་ཝང་གཉིས་པ་བོ་བྲིས་ཟ་ནེ་བློན་པོ་སོ་སོ་འདུག་ཨ། ད་ཏེ་ན་གོ་མ་ད་ཅི་སྔན་ལ་ཙོགས་ལ་ཨོཾ་སྭ་སྟི་སིདྡྷམ་ཟེར་ཏེ་ཡང་ན་ཏེ་ནེ་ཨོཾ་བོ་ཁྱེར་རེ་ང་ཏང་སྔགས་ཀྱི་མགོ་འདྲེན། ཏེ་ནེ་སྭ་སྟི་སིདྡྷམ་ཏེ་ཀ་ནེ་ང་ཏང་ཏེ་ནེ་བསམ་བློ་དང་ཀུན་སློང་གཙང་མའི་ཐོག་ནེ་ཏེ་ནེ་འགྲུབ་སྟེ་ཨིན་ཞུ་ཁན་ཙོགས་ཤིག་ཏེ་ནེ་ཡུལ་ཨིན་ནོག་ཧ་ལ་ལེ། ད་ཏེ་ཀ་ནེ་ཚིག་པོ་ཏེ་ནེ་གོ་མའི་ཚིག་པོ་ཨི་ཀ་ཏེ་ད་ཅི་ཙོགས་ལ་མེད་ད་ལ། ཏེ་ནེ་ཨི་ཀ་སོ་སོ་ཏེ་ནོག། གླིང་གི་མཆོག་གྱུར་ལྷོ་ཡི་སྲུང་མ་བུད་མེད་དང་ཟེར་ཏེ་ལ། གླིང་གི་མཆོག་གྱུར་ཟེར་ན་ཏེ་ནེ་ང་ཏང་གླིང་བཞི་ཡོད་པའི་ནང་གླིང་མཆོག་ཏུ་གྱུར་བ། ཏེ་ནེ་ཏེ་ནང་ནེ་ལྷོ་འཛམ་བུ་གླིང་ཨིན་པ་ལྷོ་ཡི་སྲུང་མ་བུད་མེད་དང་ཟེར་ཏེ་འཛམ་བུ་གླིང་མོ་གླིང་ཚང་མའི་ནང་ནེ་མཆོག་ཏུ་གྱུར་པ་ཨིན་ཟེར་ཏེ་བྱེད་དོ། ཏེ་ནེ་སྲུང་མ་ནང་བུད་མེད་དང་ཏེ་ནེ་ཐུབ་བསྟན་རྡོ་རྗེ་གདན་ནས་བྱང་ཕྱོགས་སུ། ད་ཏེ་བོ་ད་ཅི་སྔན་མའི་ནང་ཡོད་ད་ཙོགས་ལ་ཨིན་ནོག། ཏེ་ནེ་རྡོ་རྗེ་གདན་ནས་བྱང་ཕྱོགས་ག་ཏེ་ནེ་དར་ཞིང་རྒྱས་པ་བོ་ཅི་ཡོད་ཟེར་ན་སྤུར་རྒྱལ་བོད་རི་ཡུལ་ཡོད་ཀྱག། ཏེ་ནེ་ཏེ་ཀ་ནེ་ཁྱད་པར་འཕགས་པ་ཏི་སེའི་ཆུ་ཆེན་བཞི་ཟེར། ཏེ་ནེ་གངས་རིན་པོ་ཆེ་ནང་ཏེ་ནེ་ང་ཏང་ཆུ་བོ་ཏེ་ནེ་སེང་གེ་ཁ་འབབ་ཙོགས་སེ་ཏེ་ནེ་ཆུ་བོ་བཞི་ཡོད་ཀྱག། ཏེ་ནེ་སེང་གེ་ཁ་འབབ་བི་གཡས་ཕྱོགས་ན་ཏེ་ནེ་80 འཛོམས་པའི་ལྡུམ་ར་བཀྲ་ཤིས་གླིང་ཡོད་ཟེར་ཏེ་ནོག་ཧ་ལ་ལེ། ད་ཨི་ཀ་ནེ་ཕྱོགས་ན་ཚང་མ་སྟན་ཏེ་ནུབ་ར་ང་ཏང་ལྡུམ་ར་བོ་ཀ་ནེ་ཡོད་ཟེར་ཁན་བོ། ཏེ་ནེ་མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། ཏེ་ནེ་སྔོན་དར་རི་མཁར་བོ་ཁྱེར་རེ་མཐོན་པོ་ནང་བཙན་པོ། ཏེ་ནེ་རྐུན་མ་ཇག་པ་ཇག་མི་ཉན་ཅེས། ཕི་ལོག་གི་དགྲ་ཇག་མི་ཉན་ཅེས་བརྟན་པོ་ཡོད་ཟེར་ཏེ་ནོག། ཏེ་ནེ་33 དུ་རྒྱས་པའི་བདེ་ཆེན་རྩེ་མོ་འདི། ད་ཨི་ཚིག་པོ་སོ་སོ་ནོག་ལ། ད་ཅི་དང་མེད་ཁན་ཙོགས། ད་33 དུ་རྒྱས་པའི་བདེ་ཆེན་རྩེ་མོ་འདིར་ཟེར་ན་33 དུ་ཟེར་ན་33 ཟེར་ནོག། 33 ཟེར་ན་ང་ཏང་ལྷའི་གནས་ཤིག་ང་ཏང་ནང་པ་བོ་ནི་ནང་པའི་ཆོས་ཟེར་ན་བཤད་ད་ནོག། སོང་པ་སང་ལྷ་ཡུལ་ལི་མིང་ཅིག་ཨིན་ནོག། 33 དུ་རྒྱས་པ་ཟེར་ན་ལྷ་ཡུལ་ལི་ཏེ་ནེ་ཕོ་བྲང་ཙོགས་ལ་ཏེ་ནེ་མཐོན་པོ་གནམ་མ་ཏེ་ནེ་30 ཀ་བོ་ཁྱེར་ཏེ་33 མའི་ལྷ་གནས་ཙོགས་ལ་ཡོད་ཟེར་ཏེ་ནོག། ཏེ་བོ་ཅི་ནོག་ཟེར་ན་བདེ་ཆེན་རྩེ་མོ་འདི་ཟེར་ཏེ་འདུག། བདེ་ཆེན་རྩེ་མོ་ང་ཏང་དག་ས་ལྷ་ཁང་ཀརྨ་རི་ལྷ་ཁང་བོ་ལ་བདེ་ཆེན་རྩེ་མོ་ཟེར་ཏེ་ཞུ་ཡོད་པོ་ག་ལ། སོང་པ་ཏེ་ཁྱེར་ཏེ་ན་ང་ཏང་བདེ་ཆེན་རྩེ་མོ་མང་མ་ཟེར་ར་ལ་མི་མང་ཆེ་བས་ཅི་ང་ཏང་ལྷ་ཁང་ཀརྨ་རང་ཟེར་འདུག་ལེ་ར། ལྷ་ཁང་དཀར་པོ་ནང་ལྷ་ཁང་དམར་པོ་ཟེར་ཅིག་ལྷ་ཁང་ཀརྨ་ཟེར་ནོག་པ། ད་ཏེའང་མ་ནེ་མགྱོགས་པ་ཟེར་ར་ནང་ལྷ་ཁང་ཀརྨ་བའང་ཏེ་ནེ་མགྱོགས་པ་ཟེར་ར་ནང་ལྷ་ཁང་ཀརྨ་ཟེར་ནོག་པ། ལྷ་ཁང་ཀརྨ་ལྷ་ཁང་ཟེར་ན་ལྷ་ཁང་ཟེར་ཙོགས། འོ། ས་སྐྱོང་མི་དབང་ཆེན་པོ་ཏེ་ནེ་ཉི་མ་རྣམ་རྒྱལ་སྟེར་བ་ཏེ་ནེ་ཁོང་ང་ཏེ་ནེ་ང་ཞའི་བསྟོད་ད་ཟེར་དང་། ཏེ་ནེ་སྒྲོལ་མའི་རྣམ་སྤྲུལ་ལྷ་ལྕམ་རྒྱལ་མོ་བསྟོད་ཟེར་ཏེ་འདུག། ད་ཏེ་ནེ་ད་སྒྲོལ་མའི་རྣམ་སྤྲུལ་ལོ་ཅི་ནོག་ཟེར་ན་ཏེ་ནེ་ང་ཏང་རྒྱལ་པོའི་ང་ཏང་ལྕམ་པོ་ཡང་ན་རྒྱལ་མོ་བོ་ལ་ཏེ་ནེ་སྒྲོལ་མའི་རྣམ་སྤྲུལ་ཞུ་རོ། སྒྲོལ་མའི་རྣམ་སྤྲུལ་ཨིན་ནོག་བསམ་མི་ཙོགས་སོང་པ་སང་སྒྲོལ་མའི་རྣམ་སྤྲུལ་ལྷ་ལྕམ་རྒྱལ་མོ་བ་ཏེ་ནེ་ང་ཞའི་བསྟོད་ར་ཟེར་དང་། ནང་བློན་ཆེན་པོ་ཤཱཀྱ་རྒྱ་མཚོས་བསྟོད། དེ་ནས་ཡི་ཤཱཀྱ་རྒྱ་མཚོ་ཞུ་མཁན་པོའང་མ་ཡང་ཅི་ཤོག་བློན་པོ་སྐད་གྲགས་ཅན་ཅིག་ནོག་པ། སོང་པ་ནང་བློན་ཆེན་པོ་ཤཱཀྱ་རྒྱ་མཚོ་དེ་ནས་ང་ཡི་བསྟོད་ད་ཟེར་ཏེ། དེ་ནས་བློན་པོ་བཀྲ་ཤིས་དོན་གྲུབ་པ་བསྟོད་ཟེར་ཏེ། དེ་ན་ཙོགས་ལ་བློན་པོ་བཀྲ་ཤིས་དོན་གྲུབ། དེ་ནས་ནང་སོ་སེང་གེ་རབ་བརྟན་ལ་བསྟོད་ད་ཟེར་ཏེ། དེ་ན་ཙོགས་ལ་གཉེར་པ་དགའ་ཆེ་རིགས་ལ་བསྟོད་ཟེར་ཏེ། འོ་ད་དེ་བོ་ཁྱེར་ཏེ་ནང་ཤ་བང་གཉིས་པ་བོ་ཡིན་ནོག། ཀ་བོ་ཁྱེར་ཏེ་ནང་ལྡུམ་ར་ལྗོངས་སི་ཡུལ་ལི་མིང་བོ་ལ་དེ་ནས་ལྡུམ་ར་རང་ཟེར་རད་ཟེར་མཁན་བོ་ཡུལ་སྤང་ཐག་ང་དང་རྡོའི་ཀ་བྲིས་མཁན་བོ་སྤང་པོ་མ་ནས་ཚང་མའི་སང་ཡང་རྒྱལ་ལ་བོ་ཡིན་ནོག་པ་ཧ་ལ། སོང་པ་ང་དང་རྒྱ་གར་བོ་ལ་ཡིན་ན་ད་ཨ་ཤོ་ཀའི་དེ་ནས་སྐེ་ཀ་དེ་ནས་རྡོ་རིང་ཀ་འབྲི་མཛད་མཁན་བོ་མ་ནས་སྤང་པོ་རྒྱལ་ཤོས་པོ་རྩིས་ཏེ་ང་དང་བླངས་ཏེ་ཉ་ར་བཅོས་ཏེ་བོར་དོ། དེ་ན་ཙོགས་ལ་ཡུལ་ད་ཡི་ཤ་བང་གཉིས་པོ་ཁྱེར་ཏེ་ནང་ནུབ་རའི་དེ་ནས་ང་དང་ནུབ་ར་ཟེར་ཅེས་མ་མིང་ངོ་མ་བོ་ལྡུམ་ར་ཡིན་ནོག་ཟེར་མཁན་ནི་སྤང་པོ་དེ་ནས་མ་ནས་ཚང་མའི་སང་རྒྱལ་ཤོས་པོ་ཡིན་ནོག་པ། སོང་པ་སང་ད་སྔན་མ་རྩིག་པའི་གང་འབྲི་མཛད་དེ་ཡོད་ཀྱག་པ་ལོ་རྒྱུས་མང་པོ་ཞིག་དེ་ནས་ལྷ་བྲིས་སུ་ག་ཉ་པོ་ད་དེ་ཚང་མ་ང་དང་ཆར་པ་ཆུས་བཤལ་ཏེ་ཞིག་སྟོག་ཟེར་ཏེ་ང་དང་ལོ་རྒྱུས་སུ་ནས་ན་འབྲི་མཛད་དེ་འདུག་དེ་བོ་ནོག་ཧ་ལ་ལེ། ད་དེ་བོ་ཁྱེར་ཏེ་ཤ་བང་ཀ་ནས་ཤ་བང་གཉིས་སི་ཀ་ནས་གསལ་པོ་བཅོས་ཏེ་མཇལ་མཁན་བོ་ནོག། ད་རུང་དེ་ནས་མང་པོ་ཡོད་ད་བསམ་མག། ད་རུང་དེ་ནས་མ་ནས་འོ་ནི་ཀ་ང་དང་ཡ་དེ་འོ་ནི་ཀ་ཅི་ཤོག་རྩད་གཅོད་རྒྱལ་ལ་སལ་ཏེ་གཟིགས་ན་ད་རུང་ཨི་ཙོགས་སི་ལོ་རྒྱུས་ང་དང་སྤང་པོ་མང་པོ་དེ་ནས་ཐོབ་པ་འགྲོ་བསམ་མག་ཀུ་ལེ་ཀུ་ལེ། དེ་ནས་ད་དེ་བོ་ནོག། ད་དེ་ཨི་བོ་གཉིས་ཀ་དེ་ནས་མཇལ་ཏེ་སྟིང་ན་ཨི་ཤ་བང་གཉིས་པོ་དེ་ནས་མཇལ་ཏེ་སྟིང་ན་དེ་ནས་སེམས་མེད་ན་དེ་ནས་བདེན་པ་རང་ནུབ་རའི་དེ་ནས་མིང་ངོ་མ་བོ་ལྡུམ་ར་ཨིན་ནོག་བསམ་མཁན་ནི་དེ་ནས་ང་དང་ཅི་ཤོག་སེམས་མེད་ན་ཡིད་ཆེས་ཙོགས་པོ་བདེན་པ་ཙོགས་པོ་ང་དང་ར་སྤྲོད་ཐུབ་མཁན་ཙོགས་ཤིག་ཆ་རག་ལ་ལེ། ད་དེ་ང་རའི་བསམ་ཚུལ་ཨིན་ནོག། ད་དེ་བོ་དེ་ནས་རྒྱུ་མཚན་ཅི་ཡོད་ཟེར་ན་ད་དེ་ན་ཙོགས་ལ་དེ་ནས་ཡང་ཤ་བང་མང་པོ་ཞིག་ག་ནུབ་རང་འབྲི་མཛད་དེ་འདུག་ཧ་ལ། ད་དེ་བོ་ང་དང་རྩོད་པ་བཙུགས་ན་དེ་ནས་རྒྱལ་པོ་ཉི་མ་རྣམ་རྒྱལ་ལས་སང་སྔན་ལ་ནུབ་རའི་རྒྱལ་པོ་དེ་ནས་ང་དང་རྒྱལ་པོ་ཚེ་དབང་བསྟན་པ་ཙོགས་དེ་ནས་དོན་གྲུབ་རྣམ་རྒྱལ་ཙོགས་ཡ་དེ་ཙོགས་སི་ཁོང་རྒྱལ་པོ་ནི་སྐུ་དུས་ལ་དེ་ནས་བྷ་ག་རམ་ཙོགས་འོ་དེ་ཙོགས་སི་དེ་ནས་སྐུ་དུས་ལ་དེ་ནས་འབྲི་མཛད་མཁན་བོ་ནི་ཀ་ནུབ་ར་འདུག་པ་བསམ་ན། དེ་ནས་དེ་བོ་སྔན་ལ་ཨིན་མཁན་པའི་ཤ་བང་མེད་ཀ་ནུབ་ར་འདུག་བསམ་ན་ད་དེ་བོ་དེ་ནས་ངའི་བསམ་པའི་ན་དེ་ནས་དེ་བོ་ནོར་ཏེ་ང་དང་ཡང་ན་སྒྲ་མ་དག་པ་དེ་ནས་བྲིས་ཏེ་ཨིན་མཁན་ནོག་ཟེར་མཁན་བོ་ངས་ཞུ་ཅེས་ཨིན། ཅི་ཟེར་ན་སྒྲ་དག་སྟེ་བྲིས་ན་ལྡུམ་ར་རང་ཨིན་ནོག། དེ་ནས་སྒྲ་མ་དག་ག་བྲིས་ན་དེ་ནས་ནུབ་ར་བྲིས་ནོག། ཀ་བོ་ང་དང་སྒྲ་ཟོར་ཡང་བ་ནང་སྒྲ་ཅི་ཤོག་སྒྲ་ལྕི་ཡང་ཁྱད་པར་ཡོད་ནོག། ལྡུམ་ར་ཟེར་ན་སྒྲ་བོ་ཙ་པིག་གྱོང་པོ་དེ་ནོག། སོང་པ་ལྷ་རིག་པོ་ནུབ་ར་རང་ཟེར་བཏང་ང་ནོག། ད་དེ་བོ་ཙོགས་པོ་ལ་དེ་ནས་ངས་རྒྱུ་མཚན་མང་པོ་ཞིག་དེ་ན་ཤ་བང་ཀུན་ནི་ཀ་ནས་དེ་ནས་སྒྲ་དྲག་པོ་བོ་ན་དེ་ནས་སྒྲ་ལྷ་མོ་ཆོ་ག་ཀ་ཟུག་ག་ཁ་ན་བིང་མཁན་བོ་ཁ་ཏང་བྲིས་ཏེ་འདུག། དེ་བོ་ངས་ཞ་རྒྱུ་མཚན་ནང་རགས་ཏེ་ཨི་མཇུག་པོ་ག་དེ་ནས་ཡང་ཤ་བང་ཀུན་ནི་ཀ་ཡ་ཨིན་ན་ཤ་བང་ཀུན་ནི་ཀ་ནས་ཡང་ཚིག་རིག་ངས་ཞ་ར་སྤྲོད་ཞུ་ཡིན། དེ་ནས་དེ་ཀ་ནས་ངས་ཞ་ཡིད་ཆེས་སྐྱོར་ཡིན། དེ་ནས་སྔན་ལ་དེ་ནས་ལྡུམ་ར་རང་ཨིན་ཅེ་འདུག་ཟེར་མཁན་བོ་ཨ་ལ་ལེ། ད་རྒྱུ་མཚན་ཅི་ཡོད་དེ་ནས་ཞུ་ན་ཧ་ལ་ལེ། ཡོ་ཁྱེར་ཏེ་ནང་དེ་ནས་དེ་བོ་ཁྱེར་ཏེ་སྤང་པོ་གཉིས་སོང་། ད་དེ་ན་ཙོགས་པོ་ཁྱེར་སྔན་མ་ཤ་བང་ཀུན་ནི་ཀ་དེ་ནས་ནུབ་ར་བྲིས་ཏེ་ཡོད་མཁན་བོ་ཅི་སོང་སྟེ་ནོག་ཞུ་ན་ངས་ཟེར་ན་དེ་ནས་ང་དང་ཚིག་གི་སྒྲ་གྱོང་པོ་ཡོད་པ་ཅིག་པོ་ནི་དེ་ནས་སྒྲ་ཟུར་ཆགས་ཏེ་ནུབ་ར་སོང་སྟེ་ནོག། ལྡུམ་ར་ཟེར་ཁག་པོ་ཡོད་ད་ནང་དེ་ནས་ནུབ་ར་བོ་སླ་བ་ཡོད་པ་སང་དེ་ནས་ནུབ་ར་བོ་མི་ཟེར་ཅེས་ལ་ལྷ་མོ་ཡོད་ད་ནང་དེ་ནས་དེ་བོ་དེ་ནས་མི་ཚང་མས་ཟེར་རེ་འདུག་པ་དེ་བོ་ཡི་གེ་ཤོར་ཏེ་ཨིན་ནོག་བསམ་རག། དེ་བོ་ཨིན་མཁན་བོ་ཀ་ཟུག་པ་ཏ་ཆ་རུག་ཟེར་ན་དེ་བོ་དེ་ནས་ཨིན་མཁན་ནི་དེ་ནས་ང་དང་རྒྱུས་ཀ་ཟུག་ཆ་རུག་མོལ་ན་དེ་ནས་དེ་བོ་ཅིག་ཅིག་ཁྱེར་ཏེ་ཨིན་ན་དེ་ཤ་བང་གཉིས་ཀའི་ཀ་དེ་ནས་སྔོན་དར་མ་བྲིས་ལ་དེ་ནས་ཧུན་དར་དེ་ནས་བྲིས་མཛད་དེ་འདུག། ཧ་ཞབས་ཀྱུ་ཧུ་ན་ཧུན། ད་ར་དར་དེ་ཟུག་བྲིས་མཛད་དེ་འདུག། ཡང་སྐབས་རེ་ཨ་འོག་ད་ར་དར་བྲིས་མཛད་དེ་འདུག། ཧུན་དར་ཟེར་ཏེ། ད་དེ་བོ་ཁྱེར་ཏེ་ང་དང་དེ་ནས་ཅི་ཤོག་ད་སྔོན་དར་ཨིན་ནོག་ཟེར་མཁན་བོ་ཚང་མས་དེ་ནས་ངོས་ལེན་མཛད་ད་ནོག་པ། སོང་པ་སང་སྔོན་དར་བོ་དག་ས་ང་དང་སྔོན་དར་ཟེར་མཁན་མ་ནས་མི་རེ་ཡི་གེ་འབྲི་མཁན་རིགས་དེ་ཟུ་རེ་རེ་ངེས་ངེས་ཟེར་རེ་ནི་མ་ནས་མང་ཆེ་ཧུན་དར་རང་ཟེར་རེ་འདུག། ད་དེ་ང་དང་ལང་ཤོར་ཏེ་ནོག་པ། ཚིག་ལྷ་མོ་བོ་ཟེར་ཆོག་ཅེས་ལ། དཔེར་ན་དེ་ན་ཙོགས་ལ་ང་དང་ཨིན་ན་དེ་ནས་ཡང་ཤ་བང་ར་ཡི་ཀ་དེ་ནས་ང་དང་སྒྲོལ་མའི་རྣམ་སྤྲུལ་དེ་ནས་ཞུ་ཅེས་ཟེར་ནོག་པ། སྒྲོལ་མ་མ་ཟེར་ར་ལ་ དེ་ནས་རོལ་མའི་རྣམ་སྤྲུལ་ཟེར་ཏེ་འདུག། རོལ་མ་ཟེར་ན་དེ་ནས་ང་ཏང་ཅི་ཤོག་དོན་དག་ཅིག་ལྡེ་མིག་བི་ཡ་མ་ནོག། ད་སྒྲོལ་མའི་རྣམ་སྤྲུལ་ཟེར་ཏེ་ནོག། སྒྲོལ་མ་དེ་ནས་རྗེ་བཙུན་སྒྲོལ་མའི་རྣམ་སྤྲུལ་ཟེར་ཏེ་རྒྱ་མོ་བསྟོད་ཙ་ནས་སྐབས་རེ་འོ་དེ་ཙོགས་ཡོང་འདུག། དེ་ནས་ད་དེའོ་ཁྱེར་ཏེ་ཅི་སོང་སྟེ་ནོག་ཟེར་ན་ང་ཏང་སྒྲོལ་མ་ས་ག་བཏགས་སྒ་སྒ་ར་ཁྲ་སྒྲ་སྒྲ་ན་རོ་སྒྲོ་ལ་སྒྲོལ་ཟེར་ཏེ་ཡོད་དེ་ནོག་པ། དེའོ་ཁྱེར་ཏེ་ས་གོ་ནང་དེ་ནས་མིང་གཞི་ག་བོ་ཁྱེར་ཏེ་མ་ཟེར་ར་ལ་དེ་ནས་གའི་དེ་ནས་ར་ཁྲ་བོ་ག་ར་ཁྲ་སྒྲ་བོའི་དེ་ར་ཁྲ་བོ་ལ་དེ་ནས་ར་ཡིན་པ་སང་དེ་ནས་རོལ་མ་ཁོ་རང་འབྲེལ་མཛད་དེ་འདུག། སོང་པ་དེའོ་ཁྱེར་ཏེ་སྔན་མ་ང་ཏང་ད་སྒྲ་མ་དག་ག་ཟེར་ནང་ད་ཚིག་ལྷ་མོ་དེ་ནས་ང་ཏང་ཟུར་ཆགས་ཏེ་དེ་ནས་ཁ་གང་ཆོ་ལྷ་ཡོད་ན་དུའང་ཟེར་བཏང་སྟེ་ནོག། དཔེར་ན་ང་ཏང་ལྕགས་ར་ས་ཞུ་ནོག་པ། ལྕགས་ར་ས་མ་ཟེར་ར་ལ་ང་ཏང་ཅ་ར་ས་ཅ་ར་ས་ཟེར་འདུག་དོ། དེ་ན་ཙོགས་ལ་ང་ཏང་སུམ་ཡུར་ཞུ་ནོག་པ། ནུབ་རེ་ན་སུམ་ཡུར་མ་ཞུ་ལ་ད་ང་ཏང་སུ་མུར་རང་ཟེར་འདུག་ནོག་པ། སུ་མུར་ཟེར་ཏེ་ཀ་བོ་ཁྱེར་ཏེ་ཚིག་པོ་དེ་ནས་ང་ཏང་སྒྲ་ཟུར་ཆགས་ཏེ་ནོག། འོ་དེ་ན་ཙོགས་ལོ་ཡིན་ན་ཧོག་བསམ་སྟེ་ཡིན་ཡ་ལེ། དེ་བོ་ཁྱེར་ཏེ་རྒྱུ་མཚན་ཅིག་སྒྲ་དག་པོ་ཟེར་ཅེས་དཀགས་པོ་དཀའ་མོ་དེ་ནི་འདི་རིང་སང་དེ་ནི་ལོ་700 800 དེ་ནི་ལྟོས་སང་སྔན་ལའང་དེ་ནི་འོ་དེ་ན་ཙོགས་ལ་དེ་ནི་སྒྲ་དེ་ནི་ང་ཏང་མ་དག་ག་ལ་ནུབ་ར་ནུབ་ར་ཟེར་ར་ཙོགས་ཅ་ར་ས་ཟེར་ར་ཙོགས་འོ་ཟོ་ཟེར་ར་ཙོགས་པ་ད་ཁ་སྤོ་ལྕགས་ར་ས་ཡིན་མཁན་པོ། འོ་དེ་བོ་དེ་ལྷང་ཤོར་ཏེ་ཡིན་ནོག་བསམ་མ་རག། གཅིག་ནི་དེ་ཟ་ནི་དེ་ནི་ང་ཏང་ཡི་གེ་འབྲི་ཅེས་པོ་ང་ཏང་མ་དེ་ནི་མི་ཚང་མའི་ནང་དེ་ནི་དེ་ཅི་ཤོག་ཡི་གེ་སིལ་ཉན་ནང་འབྲི་ཅེས་པོ་མ་དེ་ནི་དཀོན་མོ་དེ་ནོག། དེ་བོ་ཁྱེར་ཏེ་ང་ཏང་ཀ་ཟུག་པ་ད་ཆ་ནོག་རྒྱུས་ཀ་ཟུག་ཆ་ནོག་ཞུས་ན་དེ་ནི་སྔན་མ་ང་ཏང་ཡིན་ནི་དེ་ནི་ང་ཏང་ནང་པའི་ཆོས་ནང་ད་སྐད་ཡི་གེ་ལྷབ་ས་དེ་ནི་ཆ་ས་པོ་གཙོ་བོ་དེ་ནི་ང་ཏང་བོད་ལ་སོང་སྟེ་སྦྱངས་ཏེ་ཡོང་ང་ནོག་པ། ད་གྲྭ་པ་དགེ་འདུན་པ་མང་པོ་ལ་དྭགས་སི་ཕྱོགས་ཚང་མ་ན་སྐྱོད་ད་ནོག། དེ་ན་ཙོགས་ཀ་ཚོང་ང་ཆ་མཁན་ཡིན་ནོག། དེ་ན་ཙོགས་ལ་དེ་ནི་གནས་མཇལ་ལ་ཆ་མཁན་ཡིན་འགྲོ། སུ་ཡིན་ན་སྔན་མ་མ་ནི་བོད་ཕྱོགས་ཀ་སོང་སྟེ་སྦྱངས་ཏེ་ཡོང་ང་ནོག་པ། ད་དེ་ནང་ནའང་དེ་ནི་མ་ནི་ཡི་གེ་ཀློག་ཤེས་ཤེས་ནང་དོན་དག་བཀྲལ་ཤེས་ཤེས་མ་ནི་ཡང་འབྲི་ཤེས་མཁན་མ་ནི་དཀོན་མོ་མ་ནི་མེད་དེ་ནོག་པ། མ་ནི་ངེས་ཐུབ་ཚུགས་པ་མ་ནི་འབྲི་ཤེས་མཁན་མ་ནི་དཀོན་མོ་མ་ནི་མེད་ད་ནང་དེ་ནི་ཡི་གེ་ཁོ་ཅི་ཤོག་ཁ་དེ་ནི་ཁ་ནས་དེ་ནི་ཅི་བིང་མཁན་མོ་ཁ་ཏ་འབྲིས་བཏང་ནང་དེ་ནི་ཏོ་ང་ཏང་མི་གཅིག་གི་གཉིས་ལ་ཚོ་གཉིས་ཚེ་བཅུ་ཚོ་དེ་ཟུག་སོང་སྟེ་དེ་ནི་རྒྱལ་རབས་ལོ་རྒྱུས་སི་ནང་དེ་ན་ཙོགས་ལ་དེ་ནི་འབྲིས་བཏང་མཁན་ནང་མང་པོ་ཡོད་དེ་ནོག་ཁ་ལ་ལེ། སོང་པ་དེ་ཙོགས་ཤིག་མ་ན་ཧེ་བསམ་མ་རག། སྔན་མ་ནུབ་ར་འདུག་འབྲིས་ཏོག་ཟེར་ཅེས་ཟེར་སྤེ་ར་གུན་ངའི་བསམ་ཚུལ་ལོ་ད་དེ་བོ་ནོག། དེ་ནས་ད་ཁྱེར་ཏེ་ནང་དེ་ནས་དེ་ན་ཙོགས་ལ་དེ་ནས་ང་ཏང་ཡི་དབང་གུན་ནི་ཀ་དེ་ནས་ང་ཏང་ཀ་བའི་ཀ་བུ་ཁྲིད་དེ་ནས་ང་ཏང་འབྲི་དགོས་ཤེས་ཡོད། དེ་ནས་ཅི་ཅིག་གི་མིང་ང་དེ་ནས་བུ་ཁྲིད་ཡོད་ན་བུ་ཁྲིད་མ་ཟེར་མ་འབྲི་ལ་བུ་ཁྲིད་བྲིས་ཏེ་ཡོང་དོ། དེ་ནས་བུ་ཁྲིད་པོ་ཙ་པིག་སྒྲ་ང་ཏང་གྱོང་པོ་ཡོད་ད་ནང་བུ་ཁྲིད་བོ་ལྷ་ཡོད་ཀྱག་པ་ཟེར་ཤེས་ལ་སོང་པ་དེ་ན་ཁ་ན་ཅི་བིང་མཁན་པོ་དེ་ན་བོ་ལ་བྲིས་ཏེ་འདུག། འོ་དེ་ཙོགས་ཡིན་ནོག་ཡ་ལེ། དེ་ནས་ད་ལྡུམ་ར་ཟེར་མཁན་ནི་དེ་ནས་ཚིག་པོ་དེ་ནས་ང་ཏང་བརྒྱ་ཕྲག་20པ་ནང་21པའི་ནང་ཡང་ན་20th century ནང་21st century ནང་དེ་ནས་མཁས་པ་གུན་ནས་དེ་ནས་ཀ་རུ་ཀ་རུ་བཀོལ་ཏོག་ཙམ་ཞིག་བཀོལ་ཏོག་རང་རང་དེ་ནས་ལྗགས་རྩོམ་ནང་དེ་ནས་མཁས་པ་མང་པོ་ཞིག་གིས་དེ་ནས་རྒྱལ་རབས་ལོ་རྒྱུས་འབྲི་མཛད་ཀྱག། མང་པོ་ཞིག་གིས་དེ་ནས་བླ་མ་གུན་ནས་དེ་ནས་རྣམ་ཐར་འབྲི་མཛད་ཀྱག། དེ་ཙོགས་གུན་ནི་ནང་དེ་ནས་ནུབ་ར་ནང་འབྲེལ་མཁན་ནི་དེ་ཡ་ལྡུམ་ར་ནང་འབྲེལ་མཁན་ནི་དེ་ནས་ཞལ་ལྟ་ཡོད་ར་ནང་མཉམ་པོ་དེ་ནས་དེ་གུན་ནི་ཀ་དེ་ནས་ཀ་ཚིག་པོ་བཀོལ་ཏོག་ང་ཏང་དེ་ན་ལྡུམ་ར་བཀོལ་ཏོག་མ་བཀོལ་ཏོག་དེ་བོ་ང་ཏང་བརྟག་དཔྱད་མཛད་ན་དེ་ནས་གོ་མ་རང་དེ་ནས་ང་ཏང་ལྡུམ་རའི་རྒྱལ་རབས་དང་ཆོས་འབྱུང་ཞུས་ཏེ་དེ་ནས་ང་ཏང་དཀའ་ཆེན་བློ་བཟང་བཟོད་པ་རིན་པོ་ཆེ་སྐུ་མདུན་ནང་དེ་ནས་ངག་དབང་ཚེ་རིང་ཤག་པོ་སྐུ་མདུན་ནས་དེ་ནས་བརྩམས་མ་མཛད་དེ་ནོག། སོང་པ་སང་ད་དེ་ནང་ནས་དཀའ་ཆེན་བློ་བཟང་བཟོད་པ་དེ་ནས་རིན་པོ་ཆེ་སྐུ་མདུན་ལ་དེ་ནས་ང་ཏང་ཆ་མཚོན་ན་དེ་ནས་ཁོང་དེ་ནས་མ་མཁས་པ་ཆེན་མོ་ཞིག་བཞུགས་ཏེ་ནོག། དེ་ནས་མདོ་སྔགས་གཉིས་སི་ནང་མ་མཁས་པ་ཆེན་མོ་རྩི་ཡ་ནོག། སོང་པ་སང་དེ་ནས་ཁོང་ལ་དྭགས་ནས་དེ་ནས་བོད་ལ་ཕེབས་ཏེ་སྔན་མ་དེ་ནས་བོད་ལ་བཀྲ་ཤིས་ལྷུན་པོ་དེ་ནས་གདན་ས་ཆེན་མོ་བཀྲ་ཤིས་ལྷུན་པོའི་ནང་དེ་ནས་གཞུང་ཆེན་བཀའ་པོད་ལྔ་དེ་ནས་གཟིགས་ཏེ་དེ་རུ་དེ་ནས་དཀའ་ཆེན་མཁས་པ་ཆེན་མོ་དེ་ནས་ས་ལ་མཛད་དེ་དེ་ནས་ལོག་སྟེ་ཕེབས་ཏེ་དེ་ནས་རྒྱ་གར་ལ་བཀྲ་ཤིས་ལྷུན་པོའི་མཁན་པོ་མཛད་དེ་དེ་ནས་ལོ་མང་པོ་བཞུགས་སོ་མཛད་ཀྱག། དེ་ནས་པད་མ་ནས་གདན་ས་ཚང་མའི་ནང་སྐད་གྲགས་ཡོད་དེ་ནོག། དེ་ནས་ཁོང་ཙོགས་ཤིག་ག་དེ་ནས་ཆ་མཚོན་ན་དེ་ནས་པད་མ་ནས་ཅི་ཤོག་ད་ང་ཏང་གཟིགས་རྒྱ་ནང་དེ་ནས་ང་ཏང་མཐོང་རྒྱ་ཐོས་རྒྱ་ཞུ་ཆོག་པ་ང་ཏང་ཆེ་རྟགས་མ་ཞུས་ན་དེ་ནས་དེའུ་པད་མ་ནས་མཐོང་རྒྱ་ཐོས་རྒྱ་པད་མ་ནས་གཟིགས་རྒྱ་ཆེན་མོ་ཡོད་དེ་ནོག། སོང་པ་སང་དེ་ནས་ ཏེ་ནེ་ཁོང་ཚོད་ཚོད་ཅིག་ག་ཨི་ཟུག་ག་ཏེ་ནེ་ལྡུམ་ར་ཞིག་བྲིས་བཏང་སྟེ་ཨིན་ན་བསམ་མཁན་ཙོགས་ཤིག་ཡོང་ང་མི་རག། ཅི་ཡ་ཟེར་ན་ཁོང་ཏེ་ནེ་མཁས་པ་ཆེན་པོ་ཨིན་པ་སང་ཏེ་ནེ་ཕྱོགས་མང་པོ་ཞིག་ག་ཏེ་ནེ་གཟིགས་ཏེ་ཏེ་ནེ་ཏེ་བོ་ཁྱེར་ཏེ་ལྡུམ་ར་ཏེ་ནེ་བྲིས་ཏེ་ཨིན་ན་བསམ་རག། ཅི་ཡ་ཟེར་ན་ཁོང་ཏེ་ནེ་རྩོམ་མ་མཛད་མཁན་ནི་ལྡུམ་རའི་རྒྱལ་རབས་ནང་ཆོས་འབྱུང་ཏེ་ནེ་ང་དང་མགོ་རྒྱན་པོ་ཁོ་རང་ནུབ་ར་མ་བྲིས་ལ་ལྡུམ་རའི་རྒྱལ་རབས་ནང་ཆོས་འབྱུང་ཟེར་ཏེ་བྲིས་མཛད་དེ་འདུག། ཏེ་ན་ཙོགས་པོ་ཏེ་ནེ་མགོ་རྒྱན་པོ་གཅིག་པོ་མ་ན་ལ་དཀར་ཆག་གི་ནང་ཏེ་ནེ་བྲིས་མཛད་དེ་འདུག། ཏེ་དཀར་ཆག་གཅིག་པོ་མ་ན་ལ་ཏེ་ནེ་ང་དང་རྒྱལ་རབས་ཆོས་འབྱུང་ཁོ་རང་ང་དང་སིལ་ལེན་ཆེན་ནང་དཀྱིལ་ལ་ཏེ་ནེ་མ་མང་པོ་ཏེ་ནེ་བྲིས་མཛད་དེ་འདུག། ཏེ་ནང་ནེ་ཏེ་ནེ་ཁ་ཅིག་ངས་ཨི་ཀ་དཔེ་ཚུལ་ལ་ཞུས་ན་ཏེ་ན་ཡོག་ཤོག་གྲངས་ཅིག་གི་ནང་ཏེ་ནེ་ཡོད་བྲིས་ཏེ་འདུག། ཏེ་ནེ་ལྡུམ་རའི་དམག་དཔོན་བཅས་ནས་ཀར་སྟག་ཤ་མཁར་མང་གི་བ་ཟིར་མི་20་དང་ཁྱི་བཅས་བཟུང་ཟེར་མཁན་ཙོགས་ཤིག་འདུག། ཏེ་ན་ཙོགས་ལ་ཏེ་ན་ཡོག་འཇུག་པའི་ཀ་ཏེ་ནེ་ནུབ་ར་ཡང་ཏེ་ནེ་གོ་ལ་མཛད་དེ་འདུག་ག་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ཡང་ཤོག་ལེ་ཞིག་ག་གཟིགས་ན་པཎ་ཆེན་ལྡུམ་ར་པ་ཟེར་ཏེ་ཨི་ཀ་ཏེ་ནེ་བྲིས་མཛད་དེ་འདུག། ཏེ་ན་ཙོགས་ལ་ཏེ་སང་ཡོག་རིག་གི་ཚིག་ཅིག་ན་ཏེ་ནེ་ཁོང་ནི་ཨུད་མ་རུ་ཞེས་པའི་ལྡུམ་རའི་ཡུལ་དུ་སྐུ་འཁྲུངས་ཟེར་ཏེ་བྲིས་མཛད་དེ་འདུག། ཏེ་ན་ཙོགས་ལ་ཡང་ཤོག་ལེ་ཞིག་ག་གཟིགས་ན་ཁོང་མཁས་པ་ཆེན་མོ་ཨིན་པ་སང་ཏེ་ནེ་ཡུལ་ལི་མིང་ང་ཙམ་ཞིག་ཏེ་ནེ་བརྟག་དཔྱད་རྒྱལ་ལ་བཅོས་ཏེ་མཛད་འདུག། ཏེ་ཁོང་ཨི་ཀ་ནེ་ཧ་གོ་ར་ང་དང་དཔེར་ན་ལྡུམ་རའི་དག་ས་ང་དང་སྐྱ་སྒར་ཞུ་ཡོད་དེ་ནོག། ཏེ་བོ་ལ་ཁྱེར་ཏེ་ན་སྐྱ་སྒར་ཟེར་ཏེ་ཏེ་ནེ་བྲིས་རུག། ཏེ་ནེ་ངོ་མ་བོ་ཁོ་རང་བོ་ཏེ་ནེ་ལྟེ་མཁར་ཞུ་རུག་ཟེར་ཏེ་བྲིས་མཛད་དེ་འདུག། ཏེའང་ཏེ་ནེ་རྒྱུ་མཚན་ཅི་ནོག་ཟེར་ན་ཡུལ་ལི་ལྟེ་བ་དང་ཡང་ན་དཀྱིལ་ལ་ཏེ་ནེ་བྲག་ཏེ་ནེ་ངོས་ལ་ཏེ་ནེ་གཟིམ་ཁང་ཆགས་ཏེ་ཡོད་པ་སང་ཏེ་ཟུག་ག་ཐོགས་མཁན་ཨིན་ནོག་ཟེར་ཏེ་ཏེ་ནེ་ཡང་ཏེ་ནེ་མིང་ཅིག་ཅིག་ཏེ་སྒར་ཡང་ཟེར་ཏེ་ཏེ་ནེ་ཞུ་རུག་ཟེར་ཏེ་བྲིས་མཛད་དེ་འདུག། ཏེ་ཀ་ནེ་ཏེ་ནེ་ང་དང་ཧ་གོ་ར་ཏེ་ནེ་ཁོང་ཙམ་ཞིག་ཏེ་ནེ་ཡུལ་ལི་མིང་ང་ཙམ་ཞིག་ཏེ་ནེ་རྩད་གཅོད་མཛད་འདུག། བརྟག་དཔྱད་མཛད་འདུག་ཟེར་མཁན་པོ་ཨ་ལ་ལེ། ད་ཏེ་ཀ་ནེ་ཏེ་ནེ་ཡང་ཤོག་ལོ་ཅིག་ཅིག་ག་ཏེ་ན་ལྡུམ་རའི་རྒྱལ་རབས་ནང་ཆོས་འབྱུང་ན་ཏེ་ནེ་ཨི་ཀ་ནེ་འདུག། ལྡུམ་ར་ཆུ་ཕན་ཚུན་གྱི་དམག་དང་ཆོར་བད་དམག་བཅས་ཟེར་མཁན་ཏེ་ཀ་ནང་ཏེ་ནེ་ཡང་ལྡུམ་ར་བྲིས་མཛད་དེ་འདུག། ད་ཏེ་ན་ཙོགས་ཏེ་ནེ་རྒྱལ་རབས་ཆོས་འབྱུང་ངི་ཏེ་ནེ་དཀར་ཆག་སི་ནང་ཏེ་ནེ་ཨི་ཀ་ནེ་གསེར་གདུང་ནང་པཎ་ཆེན་ལྡུམ་ར་པས་མཛད་པ་ཟེར་ཏེ་འདུག། ཏེ་ན་ཙོགས་ལ་མང་ཡུལ་སྟོད་གཤམ་ཟངས་དཀར་ལྡུམ་ར་ཟེར་ཅིག་ཡང་ཨི་ཀ་ལྡུམ་ར་བྲིས་མཛད་དེ་འདུག། ཏེ་ན་ཙོགས་ལ་ཡང་དཀར་ཆག་སི་ནང་ལྡུམ་ར་ལ་དྭགས་རྒྱལ་པོའི་མངའ་འོག་ཏུ་གྱུར་ཚུལ་ཟེར་ར་ཙོགས། ཏེ་ན་ཙོགས་ལ་བ་ཀུ་ལ་རིན་པོ་ཆེ་ལྡུམ་རར་ཕེབས་ཚུལ་ཟེར་ར་ཙོགས། ཏེ་ན་ཙོགས་ལ་རྒྱལ་བ་རིན་པོ་ཆེ་ལྡུམ་རར་ཕེབས་པ་ཟེར་ར་ཙོགས་བྲིས་མཛད་དེ་འདུག། ཏེ་ནེ་ཏེ་ཚང་མ་ད་དཀར་ཆག་ཀ་ནེ་མ་ནོག། མགོ་རྒྱན་ནི་ཀ་ནེ་མ་ནོག། མ་ནེ་རྒྱལ་རབས་ཆོས་འབྱུང་ཏེ་ནེ་གཞུང་གཞུང་ནེ་ཏེ་ནེ་བྲིས་མཛད་དེ་འདུག། ཏེ་ན་ཙོགས་ལ་ཨི་ཀ་ནེ་ཏེ་ནེ་བཀྲས་ལྷུན་དཀྱིལ་ཁང་མཁན་ཟུར་ལྡུམ་ར་པ་ཆོས་དཔལ་རྒྱལ་མཚན་ཟེར་ཏེ་བྲིས་མཛད་དེ་འདུག། ཏེ་ན་ཙོགས་ལ་ལྡུམ་ར་པ་དཀའ་ཆེན་བློ་བཟང་བརྩོན་འགྲུས་ཟེར་ཏེ་བྲིས་མཛད་དེ་འདུག། ཏེ་ཏེ་ཚང་མའི་ནང་ཏེ་ནེ་ལྡུམ་ར་པ་ཟེར་མཁན་ནི་ཚིག་པོ་ད་རུང་ཏོ་ཚང་མ་ཡོད་དེ་ནོག། ཏེ་ནེ་ཡུ་ཁྱེར་ཏེ་ཁ་ཅིག་དཔེ་ཚུལ་ལ་ཞུས་ཏེ་ནོག་ཧ་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ང་དང་ཡང་ལ་དྭགས་སི་ཏེ་ནེ་མཁས་པ་ཆེན་མོ་ཞིག་ཏེ་ནེ་ང་དང་ཌོག་ཊར་འཇམ་དབྱངས་རྒྱལ་མཚན་ཏེ་ནེ་ཉེ་ཐུབ་ཅིག་ཁོང་སྐུ་གཤེགས་ཏེ་ནོག། ཏེ་ནེ་ཁོང་ཏེ་ནེ་ལ་དྭགས་སི་དགོན་པ་བོ་ནེ་ཏེ་ནེ་ཆགས་རབས་ཤིག་བྲིས་མཛད་དེ་ནོག། དགོན་རབས་ཀུན་གསལ་ཉི་སྣང་ཞུ་མཁན་ཅིག། ད་ཏེ་ན་ང་དང་གཟིགས་ན་ཏེ་ནེ་དགོན་རབས་ཀུན་གསལ་ཉི་སྣང་ན་མང་ཆེ་མ་ནེ་ལྡུམ་ར་མ་ནེ་ནུབ་ར་ཞིག་ཧ་ལམ་བྲིས་ཏེ་ཡོད་ད་བསམ་བསམ་ཙོགས་ཤིག་འདུག་ག་ལ་ལེ། ད་ཏེ་ནང་ནེ་ངས་གཅིག་གཉིས་ཤིག་གི་དཔེ་ཞུས་ན། ཏེ་ནེ་བསམ་གཏན་གླིང་དགོན་པ་ཨི་ཀ་ང་དང་པར་ནང་གཉིས་ཀ་སྦྱར་མཛད་དེ་འདུག། ཏེ་ནེ་བསམ་གཏན་གླིང་དགོན་པ་ཞུས་ཏེ་ཏེ་ཀ་ཏེ་ནེ་ལྡུམ་ར་བྲིས་མཛད་དེ་འདུག། ཏེ་ན་ཙོགས་ལ་སྔོན་ལྟར་རྒྱལ་བ་བྱམས་པའི་ལྷ་ཁང་ལྡུམ་ར་ཟེར་ཏེ་བྲིས་མཛད་དེ་འདུག། ཏེ་ཀ་ཡང་པར་ནང་གཉིས་ཀ། ཏེ་ན་ཙོགས་ལ་ཏེ་ནེ་ལྡུམ་ར་ལྗོངས་འདིར་ལ་དྭགས་གཞུང་འཁོར་དུ་མེད་པའི་ཁྱད་ཆོས་གཅིག་ནི་ཟེར་ཏེ་བྲིས་མཛད་དེ་འདུག། ཏེ་ནང་ནའང་ཏེ་ནེ་ང་དང་ལྡུམ་ར་ཟེར་ཏེ་བྲིས་མཛད་དེ་འདུག། ད་ཏེ་ཙོགས་ཏེ་ནེ་ཚང་མའི་ནང་འདུག། ད་ཁོང་ད་མང་ཆེ་རྒན་འཇམ་དབྱངས་རྒྱལ་མཚན་སྐུ་མདུན་ནེ་ཏེ་ནེ་དེབ་ཏེ་ནེ་ཤོག་ལྷེ་མང་ཆེ་ན་ཏེ་ནེ་ལྡུམ་ར་རང་བྲིས་མཛད་དེ་འདུག་སོང་། ད་ཏེ་བོ་གཅིག་པོ་མན་པ་ལ་ཏེ་ནེ་ང་དང་ཡང་མཁས་པ་ཆེན་མོ་ཏེ་ནེ་ང་དང་ལ་དྭགས་སི་ཏེ་ནེ་ཨ་བ་བཀྲ་ཤིས་རབ་རྒྱས་སྐུ་མདུན་ཏེ་ནེ་མཁས་པ་ཆེན་མོ་ཏེ་ནེ་བཞུགས་ཏེ་ནོག། ཏེ་ནེ་ཁོང་ཏེ་ནེ་ང་དང་ལ་དྭགས་སི་རྒྱལ་རབས་ཤིག་བརྩམས་མཛད་དེ་ཡོད་དེ་ནོག། ཏེ་རྒྱལ་རབས་སི་དེབ་པའི་མཚན་མོ་ཞུས་ན་མར་ཡུལ་ལ་དྭགས་ཀྱི་སྔོན་རབས་ཀུན་གསལ་མེ་ལོང་ཞེས་བྱ་བ་བཞུགས་སོ་ཟེར་ཏེ་བྲིས་མཛད་དེ་འདུག། ད་ཏེ་བོ་ཁྱེར་ཏེ་ཨིང་ལིཤ་སི་ནང་ཏེ་ན་བོ་ཏེ་ན་འཇུག་པའི་ཀ་ཡང་ན་ཨིང་ལིཤ་སི་ནང་ཏེ་མིང་བོ་ཀ་ཟུག་བྲིས་མཛད་དེ་འདུག། History of Maryul Ladakh called Mirror which illuminates all ཟེར་ཁན་ཅིག་བྲིས་མཛད་དེ་དུག། ད་ཏེ་ན་ཏེ་ནེ་ཀ་ཟུག་ཏེ་ནང་ཁོང་ང་སང་ཏེ་ནེ་ལྡུམ་ར་ཏེ་ནེ་གོ་ལ་མཛད་དེ་དུག་ཁ་ལ་ལེ། ཏེ་ཀ་གཟིགས་ན་ཏེ་ནེ་ལྡུམ་ར་ནས་དུས་ཡུན་རིང་མ་འགྱངས་པར་ཕྱིན་ནས་ཟེར་ཏེ་དུག། འོ་ཏེ་ནང་ཏེ་ནེ་ཨ་བ་བཀྲ་ཤིས་རབ་རྒྱས་སང་ལྡུམ་ར་ཟེར་ཏེ་གོ་ལ་མཛད་དེ་དུག་ཁ་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ང་ཏང་ཁྲིག་སེ་རིན་པོ་ཆེ་སྐྱེ་ཕྲེང་དགུ་པའི་ལོ་རྒྱུས་སྲིད་པ་མཐོང་བའི་མེ་ལོང་ཟེར་ཏེ་ཁོང་རྣམ་ཐར་ཅིག་ཏེ་ནེ་བྲིས་མཛད་དེ་དུག། ཏེ་ན་ང་ཏང་གཟིགས་ན་ཏེ་ནེ་ཏེ་ན་ཏེ་མང་ཆེ་ཏེ་ནེ་ཁོ་ལྡུམ་ར་མང་ཆེ་བྲིས་མཛད་དེ་དུག་ཁ་ལ། ད་ཏེ་ཀ་ང་ཏང་གཟིགས་ན་རྒྱལ་བ་ཀརྨ་པ་རིན་པོ་ཆེ་ཚེས་16་ཉིན་ལྡུམ་རར་ཕེབས་ཟེར་ཏེ་དུག། འོ་ཏེ་ན་ཙོགས་ལ་ཏེ་ནེ་ཡང་ཤོག་ལེ་ཞིག་ག་ཏེ་ནེ་བོད་ཟླ་5་པའི་ཚེས་17་ཉིན་ལྡུམ་ར་བདེ་སྐྱིད་དགོན་ཡུལ་གཞུང་གི་ཞུས་ངོར་ལྡུམ་རར་སོང་སྟེ་ཟེར་ཨིན་ན་ཚིག་པའི་ནང་ལྡུམ་ར་ཟེར་ཏེ་ཐེངས་གཉིས་བྲིས་མཛད་དེ་དུག། ཏེ་ན་ཙོགས་ལ་ཏེ་ནེ་ད་ཏེ་ཙོགས་མང་པོ་དུག་ག་ལ་ལེ། ཏེ་བོ་དཔེ་ཙམ་ཅིག་ཏེ་ནེ་ཆུང་ཆུང་ཅིག་ཏེ་ནེ་ཞུས་ཏེ་ནོག། ཏེ་ནེ་མང་པོ་ཡོད་དེ་ནོག་ཡོད་ཅེས་པོ། ལགས་སེ་ཏེ་ནེ་ཤེས་རབ་འཛོམས་ལོ་24་ནང་རྩ་5འི་སྐབས་སེ་ཏེ་ནེ་ཨང་ལྔ་པ་ནང་དྲུག་པའི་ནང་ཏེ་ནེ་ཀ་བོ་ཁྱེར་ཏེ་ང་ཏང་ཀལ་ཅར་ཨེ་ཀ་ཌེ་མི་ཡང་ན་ང་ཏང་ཤེས་རིག་སློབ་སྡེ་ཕྱོགས་ནེ་ཤེས་རིག་དང་སྐད་ཀྱི་སློབ་སྡེ་ཨ་ལེ་ང་ཏང་ཏེ་ནེ་ང་ཏང་ཕིང་ཡང་མཛད་ད་ནོག། ད་ཏེ་ན་ཏེ་ནེ་ཡར་མ་དགོན་པའི་ཏེ་ནེ་ཆགས་རབས་ཤིག་ཏེ་ནེ་ཡ་ལོ་རྒྱུས་ཤིག་ཆུང་ཅིག་བྲིས་མཛད་དེ་དུག། འབྲི་མཁན་པོ་ཁྱེར་ཏེ་དགེ་ངག་དབང་ནོར་བུ་ཟེར་ཏེ་བྲིས་མཛད་དེ་དུག་ག་ལ་ལེ། འབྲི་མཁན་པོ་ཁོང་ཨིན་ནོག། ཏེ་ནེ་ཁོང་སང་ཏེ་ནེ་ལྡུམ་ར་ཟེར་ཁན་ནི་ཚིག་པོ་ཙམ་ཞིག་བཀོལ་ཏོག། ང་ཏང་ཨི་ཀ་གཟིགས་ན་ཁོང་རྩོམ་པའི་ནང་རྩོམ་ཆུང་ཅིག་ན་ཏེ་ནེ་ཨི་ཟུག་བྲིས་མཛད་དེ་དུག། ལ་དྭགས་ཀྱི་རྒྱལ་ས་ལས་བྱང་ཤར་དུ་ཆགས་ཡོད་པའི་ཡུལ་ལྡུམ་ར་ནི་ཟེར་ཏེ་དུག། བྱང་ཤར་ལ་ཆགས་སེ་དུག་ཟེར་ཁན་ནི་ལྡུམ་ར་བོ་བྱང་ཤར་ལ་ཆགས་ཏེ་ཡོད་ཟེར་ཏེ་བྲིས་དུག་ཁོང་། ཏེ་ན་ཙོགས་ལ་ཏེ་ནེ་གཞན་ཡང་ལྡུམ་ར་ནི་མགོན་པོ་དཀར་རྒྱལ་གྱི་ཐོག་ནས་མིང་ཅན་ཞིག་ཀྱང་ཡིན་ནོ་ཟེར་ཏེ་དུག། ཏེ་ནང་ལྡུམ་ར་བྲིས་མཛད་དེ་དུག། ཏེ་ན་ཙོགས་ལ་ཡང་ཤོག་ལེ་ཞིག་གི་ཀ་ལ་དྭགས་རྒྱལ་པོ་སེང་གེ་རྣམ་རྒྱལ་གྱི་སྐུ་དུས་ལ་ལྡུམ་ར་ཡར་མ་ཟེར་བྲིས་མཛད་དེ་དུག། ཏེ་ན་ཙོགས་ལ་སོག་པོའི་དམག་ལྡུམ་རར་བྱོན་ན་ཟེར་ཏེ་འབྱོར་ན་ཟེར་ཏེ་བྲིས་མཛད་དེ་དུག། འོ་ཏེ་ཙོགས་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཡང་ལགས་སེ་ཏེ་ནེ་མཁས་པ་ཆེན་མོ་ཅིག་ཏེ་ནེ་འཆི་མེད་རྣམ་རྒྱལ་སྐུ་མདུན་ཏེ་ནེ་བཞུགས་ཏེ་ནོག་སྔན་མ། ཏེ་ནེ་ཁོང་ཏེ་ནེ་ལྗགས་རྩོམ་མང་པོ་བྲིས་མཛད་ཁན་ཅིག་ཨིན་ནོག། ཏེ་ནེ་རྒྱལ་རབས་ལོ་རྒྱུས་ནང་ཏེ་ཟུག་ཡང་ཏེ་ནེ་མང་པོ་གཟིགས་སེ་བཞུགས་ཁན་ཅིག་ཨིན་ནོག། བྲིས་མཛད་དེ་ཏེ་ནོག། ཏེ་ནེ་ཁོང་ལྗགས་རྩོམ་ཚང་མ་ཏེ་ནེ་ང་ཏང་ཤེས་རིག་སློབ་སྡེ་ཕྱོགས་ནེ་ཏེ་ནེ་ཕྱོགས་སྒྲིག་མཛད་དེ་ཏེ་ནེ་དེབ་ཅིག་དུག། ཏེ་ནེ་ང་ཏང་གཟིགས་ན་ཏེ་ནེ་ལགས་སེ་རྒྱལ་པོ་གུན་ནི་སྐོར་ཞིག་ཏེ་ནེ་བྲིས་མཛད་དེ་དུག། ཏེ་ན་གཟིགས་ན་ཏེ་ན་ཁོང་སང་ཏེ་ནེ་ལྡུམ་ར་ཟེར་ཏེ་བཀོལ་ལ་མཛད་དེ་དུག་ཁ་ལ་ལེ། དཔེར་ན་ཨི་ཀ་གཟིགས་ན་ལྡུམ་ར་པ་རྣམས་ཀྱིས་ཡར་རྐྱེན་དང་པར་གྱི་ཚོང་འབྲེལ་ལ་ཉེན་ཁ་སླེབས་པའི་འཇིགས་པ་ཞུ་བ་ཕུལ་ཟེར་ཏེ་དུག། འོ་ཏེ་བོ། ཏེ་ནེ་ཏེ་ན་ཙོགས་ལ་ད་ང་ཏང་སློབ་གྲྭའི་དེབ་བི་ནང་གཟིགས་ན་ཀ་བོ་ཁྱེར་ཏེ་དེ་རིང་སང་ལོ་30་40་སྔན་ལ་ཏེ་ནེ་རྩོམ་མཛད་ཁན་ཅིག་ཨིན་ནོག། ད་ཏེ་བོ་ཁྱེར་ཏེ་ང་ཏང་འཛིན་གྲྭ་8་པའི་སློབ་དེབ་བི་ནང་ལ་དྭགས་སི་ཏེ་ནེ་གཞུང་ངི་སློབ་གྲྭ་ཁང་གུན་ནི་ནང་ལོ་30་ནང་མ་ནེ་བཀོལ་ལེན་ཡོད་དེ་ནོག། ཏེ་བོ་ང་ཏང་གཟིགས་ན་ཏེ་ནེ་ཏེ་ན་ཏེ་ནེ་ང་ཏང་དཔེར་ན་སློབ་ཚན་གཅིག་གཅིག་གི་ནང་གཟིགས་ན་སྟོད་བྱང་སེམས་ཤེས་རབ་བཟང་པོའི་ཏེ་ནེ་སྐོར་ཞིག་ཏེ་ན་ཡོད་དེ་ནོག། ཏེ་ན་གཟིགས་ན་ཏེ་ནེ་བྱང་སེམས་ཤེས་རབ་བཟང་པོ་ལྡུམ་ར་རུ་ཕེབས་ཟེར་ཏེ་བྲིས་མཛད་དེ་དུག། ཏེ་ན་ཙོགས་ལ་ལྡུམ་རའི་ཡུལ་རྣམས་སུ་ཞབས་ཀྱིས་བཅགས་ནས་ཟེར་ཏེ་བྲིས་མཛད་དེ་དུག། འོ་ཏེ་ཚང་མའི་ནང་ཏེ་ནེ་ལྡུམ་ར་རང་བཀོལ་ལ་མཛད་དེ་དུག། ད་ཏེ་ན་ཙོགས་ལ་ཡང་སློབ་གྲྭའི་དེབ་ཏེ་ནེ་འཛིན་གྲྭ་10་པའི་ཏེ་ནེ་གཞུང་ངི་སློབ་གྲྭ་ཁང་གུན་ལ་ཏེ་ནེ་བཀོལ་ལེན་ཡོད་ཁན་ནི་ཏེ་ནེ་འཛིན་གྲྭ་10་པའི་སློབ་དེབ་བི་ནང་ཏེ་ནེ་ལ་དྭགས་ཀྱི་ས་གཞི་ཆགས་ཚུལ་ཟེར་ཁན་ཅིག་ཏེ་ནེ་ལྗགས་རྩོམ་ཅིག་ཡོད་དེ་ནོག། ཏེ་ན་ཏེ་ནེ་ང་ཏང་གཟིགས་ན་ཏེ་ན་ནུབ་ར་ཟེར་ཁན་བོ་ཀ་ཟུག་ཐོགས་ཏེ་ཨིན། ལྡུམ་ར་ཟེར་ཁན་བོ་ཀ་ཟུག་ཐོགས་ཏེ་ཨིན། ཏེ་སྐོར་ཅིག་ཏེ་ཀ་ལྡུམ་ར་ནང་འཕྲོས་ཐུག་གིན་ཅིག་ནང་ཏེ་ཀ་བཤད་དེ་ཡོད་ཀྱག། ཏེ་ནེ་ནུབ་ར་ཟེར་ཁན་བོ་ཀ་ཟུག་ཐོགས་ཏེ་ཨིན་ཟེར་ཁན་བོ་ཏེ་ན་ཀ་ཟུག་བཤད་དེ་དུག་ཟེར་ན། ཏེ་ནེ་ང་ཏང་ཞང་ཞུང་གི་ངོས་ནས་ནུབ་ཕྱོགས་སུ་ནགས་ཚོགས་ཀྱི་ར་བ་ལྟ་བུ་ཡོད་པའི་རྒྱུ་མཚན་དང་ཟེར་དུག། ད་ཞང་ཞུང་ནེ་ཏེ་ནེ་རྩིས་ཏེ་ནུབ་ཕྱོགས་ལ་ཏེ་ནེ་ནགས་ཚོགས་ཀྱི་ར་བ་ཙོགས་ལ་ཡོད་པ་སང་ཏེ་བོ་རྒྱུ་མཚན་ཅིག། ཏེ་བོ་ནོག་ནུབ་ར་ཟེར་ཅེས་སི་རྒྱུ་མཚན་ཅིག། ནགས་ཚོགས་ཀྱི་ར་བ་ཙོགས་ལ་ཡོད་པ་སང་ཡང་ཅིག་ཅིག་ཁྱེར་ཏེ་ནང་ནུབ་ཀྱི་ཕྱོགས་ན་ར། ར་ཟེར་ན་དགྲ། འོ་དོ་ཟེར་ཏེ་ནོག། ད་དགྲ་མང་པོ་ཞིག་ཏེ་ནེ་ནུབ་ཕྱོགས་ན་ཡོང་ངིན་དུག་པ་སང་ཏེའི་རྒྱུ་མཚན་ནི་བཞག་སྟེ་ཏེ་ནེ་ནུབ་ར་ཟེར་ཏེ་བཏགས་ཀྱག་ཟེར་ཁན་ཙོགས་ཤིག། ད་ ད་དེ་བོ་ནུབ་ར་ཟེར་ཁན་ནི་རྒྱུ་མཚན་པོ་ཨིན་ནོག། ད་ལྡུམ་ར་ཟེར་ཁན་ནི་རྒྱུ་མཚན་པོ་ཀ་ཟུག་ཨིན་ནོག་ཟེར་ན། གང་ཡིན་ཀྱང་ཡུལ་མཛེས་ཤིང་སྐྱེད་ཚལ་ལྟ་བུ་ཡོད་པ་ན་ལྡུམ་ར་ཞེས་ཟེར་ཟེར་ཏེ་འདུག། ད་ཅི་ནང་མ་ནང་ཡུལ་བོ་ནི་པད་ལྡེ་མོ་མ་ནི་སྐྱེད་ཚལ་ཡང་ན་གར་ཌན་ཙོགས་ལྡེ་མོ་ཡོད་ཁན་པའི་བཞག་སྟེ་དེ་ནས་ལྡུམ་ར་ཟེར་ཏེ་ཨིན་ནོག་ཟེར་ཏེ་འདུག། འོ་དེ་ནས་དེ་བོ་ལྡུམ་ར་ཨིན་མིང་ཐོགས་ཁན་ནི་རྒྱུ་མཚན་པོ་བཤད་དེ་ནོག་ག་ལ་ལེ། དེ་ན་བས་ན་དེ་ནས་ཁོང་དེ་ནས་འཇུག་པའི་ཀ་དེ་ནས་བཀོལ་ཟ་ནས་ནུབ་ར་མ་བཀོལ་ལ་ལྡུམ་ར་བཀོལ་ལ་མཛད་དེ་འདུག། ལྡུམ་ར་ལས་ནས་བྱང་དུ་མཁར་རྫོང་ལ་ཟེར་ཏེ་འདུག། མཁར་རྫོང་ལ་ཡི་རྒྱབ་ཏུ་ཤར་ན་བྱང་ཆེན་མོ་དང་ཟེར་ཏེ། འོ་དེ་ན་ཡང་ཁོང་དེ་ནུབ་ར་མ་ཟེར་ལ་མ་ཞུ་ལ་དེ་ནས་ལྡུམ་ར་ཁོ་རང་བཀོལ་ལ་མཛད་དེ་འདུག། ང་དང་ལྡུམ་རའི་དེ་ནས་ང་དང་བདེ་སྐྱིད་དགོན་པའི་དེ་ནས་ཆགས་རབས་ཤིག་དེ་ནས་ངེས་ཐུབ་ཅིག་དེ་ནས་ཕིང་ང་མཛད་དེ་དེ་ནོག། དེ་ནས་དེ་ང་དང་མགོ་རྒྱན་པོ་ཡང་ན་བརྗོད་བྱ་བོ་གཟིགས་ན། དེ་ནས་ལྡུམ་ར་བདེ་སྐྱིད་དགོན་གྱི་ཆགས་རབས་སྔོན་བྱུང་རིན་པོ་ཆེའི་ཕྲེང་བ་ཞེས་བྱ་བ་བཞུགས་སོ་ཟེར་ཏེ་འབྲི་ཡ་མཛད་དེ་འདུག། ད་དེ་གང་ལྡུམ་ར་མེན་ནི་ནུབ་ར་བདེ་སྐྱིད་དགོན་གྱི་ཆགས་རབས་ཟེར་ཏེ་འབྲི་ཡ་མཛད་དེ་མི་འདུག། དེ་བོ་དེ་ནས་ད་དེ་ན་ད་ང་དང་ཅི་ཟེར་ཆོག་གོ། དཀར་ཆག་ནང་ང་དང་ཆགས་རབས་པའི་དེ་ནས་སྐྱིལ་མགོ་མཇུག་གོང་བཤད་ལྟ་ནང་ལྡུམ་ར་རང་མ་ནི་ནུབ་ར་ཞིག་མ་ནི་འབྲི་ཡ་མཛད། རྒྱལ་བ་ཡིད་བཞིན་ནོར་བུ་ལྡུམ་རར་ཕེབས་པའི་སྐོར་ཟེར་ར་ཙོགས་དེ་ན་ཙོགས་ལ། དེ་ནས་དེ་ན་ཚང་མའི་ནང་ལྡུམ་རར་ཕེབས་པའི་སྐོར་རྐྱང་མ་ནི་མི་རུ་བ། དེ་ན་ཙོགས་ལ་85ལོ་རྒྱལ་བ་རིན་པོ་ཆེ་ཕེབས་མཁན་པོ་དེ་ན་ཙོགས་ལ། དེ་ནས་2003ལོ་ཕེབས་མཁན་ཚང་མའི་ནང་དེ་ནས་ལྡུམ་རར་ཕེབས་པའི་སྐོར་མ་ནི་ནུབ་ར་ཞིག་འབྲི་ཡ་མཛད་དེ་མི་རུ་བ། ད་དེ་ན་ཙོགས་ལ་དེ་ནས་2007 དེ་ནས་2010 2017 དེ་ཚང་མ་ལ་དེ་ནས་ལྡུམ་རར་ཕེབས་པའི་སྐོར་རྐྱང་འབྲི་ཡ་མཛད་དེ་འདུག། འོ་དེ་ཙོགས་ལ་ད་ཡིན་ན་ད་དེ་ནས་མང་ཆེ་ཚང་མ་དེ་ནས་ལྡུམ་ར་རང་འབྲི་ཡ་མཛད་དེ་འདུག། ད་ཡུ་དེ་ནས་ཞུ་ཅེས་སི་དོན་དག་པོ་ཅི་ཡིན་ཞུ་ན་དེ་ནས་ཡུ་ཁྱེར་ཏེ་དཔེ་ཆུང་ངུན་ཅིག་ཡིན་ནོག་ག་ལ་ལེ། ད་དེ་ནས་ང་དང་ཡི་གེ་བྲིས་ཟ་ནས་དེ་ནས་ལྡུམ་ར་རང་འབྲི་མཁན་ནང་ཡོད་དེ་ནོག། འབྲི་མཁན་མང་པོ་འདུག་ཟེར་ཅེས་སི་དོན་དག་པོ་ནོག་ཅིག། དེ་ནས་ནུབ་རའང་འབྲི་རུག་པ་བསམ་ན་དེ་ནས་ནུབ་ར་བོ་ཁྱེར་ཏེ་ང་དང་མང་ཆེ་དེ་ནས་ཅི་ཤོག་ད་སྒྲ་མ་དག་པ་ཙོགས་ཤིག་ཡིན་ནོག་བསམ་མ་འདྲ། དེ་ནས་དེ་བོ་ཁྱེར་ཏེ་ཡིན་ནའང་ལྷང་ཤོར་པ་སང་ལྷ་རིག་པོ་སྔན་ལ་ང་དང་བཀོལ་ལེན་འདུག་ག་ནོག། དེ་ནས་སོང་པ་སང་དེ་བོ་དེ་ནས་པད་ལྷང་ཤོར་པ་མང་པོ་མང་ཆེ་བའི་དེ་བོ་བཀོལ་ལེན་འདུག་ག་ནོག། འོ་དེ་ཡིན་ནོག་བསམ་མ་རག་ཡ་ལེ། ད་དེ་ནས་དེ་ན་ཙོགས་ལ་ད་ང་དང་ཡང་སྤེ་ར་ཅིག་ཅིག་ཞུས་ན། དེ་ནས་ད་ང་དང་ཟུག་ཞུ་ནོག་པ། ལྷུང་སྤེ་ཀ་དེ་ནས་ཡི་གེ་བྲིས་ན་ཚང་མའི་སང་དེ་ནས་འུ་ཐུག་པོ་རྩེ་ནོག། དེ་ནས་དེ་ཀ་ནས་དེ་ནས་དེ་སང་རྒྱ་ལ་རིག་པོ་ཁྱེར་ཏེ་ནང་ཆུ་ཀ་ཡི་གེ་བྲིས་ན་དེ་ནས་ཆུ་ལ་རི་མོ་བྲིས་པ་ནང་བཞིན་ཟེར་ཏེ་དེ་ཙ་པིག་ཞིག་མ་ནས་ཆ་གཅིག་གཉིས་ཤིག་གི་ཙོགས་ཤིག་མ་ནས་ཧིག་ཅིག་མཐོང་བ་ན་ལུས་ཟེར་ན་ལུས་སུ་གྲུབ་པ་དེ་མ་ནས་ལུས་ས་མེད་གྲུབ་པ་ཆུ་ཀ་བྲིས་མཁན་པོའང་བརྟན་པོ་མ་ནོག་པ་དེ་ན་མ་ལས་ཞིག་ཆ་ནོག། འོ་དེ་ན་ཙོགས་ལ་དེ་ནས་ད་སེ་ཀ་བྲིས་མཁན་པོ་སེ་ཀ་རི་མོ་བྲིས་མཁན་པོ་དེ་ནས་ཙ་པིག་ཞིག་ལྟ་ག་ནོག་པ། ལྷུང་སྤོ་ཞིག་མ་ཡོང་ཚུགས་པ་ལ་དེ་ནས་སིལ་ཉན་ན་ནོག་པ་ཨ་ལ་ལེ། ལྷུང་སྤོ་ཡོང་ན་དེ་ནས་གོ་ཞིག་ལྟ་ག་ནོག། དེའང་བརྟན་པོ་ཞིག་མ་ནོག། ད་རྡོའི་ཀ་ཡི་གེ་བྲིས་མཁན་ཙོགས་ཟེར་ར་ནོག་པ། རྡོ་ལ་རི་མོ་བྲིས་པ་ནང་བཞིན་ཟེར་ན་པ་བརྟན་པོ་རྩེ་ནོག། ད་སོང་པ་སང་རྡོའི་ཀ་བྲིས་མཁན་པོ་ཁྱེར་ཏེ་ནང་དེ་ནས་ད་ཡིད་ཆེས་ཅོག་ཐུབ་ས་པོ་ཀ་བོ་བརྟན་པོ་ལུས་ཏེ་ནོག། དེ་ནས་དེ་རིང་སང་ལོ་300 400 སྔན་ལ་དེ་ནས་རྡོའི་ཀ་བརྐོས་ཏེ་བྲིས་ཏེ་ཡོད་པ་ཅིག་པོ་ནི་དེ་ནས་དེའོ་ཁྱེར་ཏེ་དེའོ་བདེན་པ་ཡིན་ན་བསམ་མ་ནོག། དེ་ནས་དེ་ཀ་ཡིད་ཆེས་ཅོག་གོ་ཤེས་ཡིན་ནོག་བསམ་མཁན་ཙོགས་ཤིག་ཡོང་ང་རག་ཧ་ལ་ལེ། སོང་པ་སང་རྡོ་ལ་རི་མོ་བྲིས་པ་ནང་བཞིན་ཡིན་ཟེར་ནོག། ད་དེའོ་ཁྱེར་ཏེ་སྔན་མ་ང་དང་ལ་དྭགས་གཅིག་པོ་མན་པ་ལ་དེ་ནས་སྔ་ནས་དེ་ནས་རྒྱལ་པོ་ལོ་དེ་རིང་སང་ལོ་སྟོང་གཅིག་གཉིས་གསུམ་ཡི་སྔ་ནས་དེ་ནས་རྒྱལ་པོ་ཚང་མའང་དེ་ཙོགས་ལ་བྲིས་མཛད་དེ་ཡོད་མཁན་པོ་དེ་ནས་དེ་རིང་དེ་ནས་ལོ་སྟོང་གཉིས་གསུམ་ཡི་སྟིང་ནང་དེ་ནས་དཔང་རྟགས་གྱུར་ཏེ་དེ་ནས་དེ་ཙོགས་ཤིག་ཡོད་ཀྱག་དེ་ཙོགས་ཤིག་ཟེར་ཀྱག་ཟེར་མཁན་པོ་མིང་པོ་དེ་ཀ་ནས་གསལ་པོ་པ་ད་ཆ་ནོག། དཔེར་ན་ཨ་ཤོ་ཀའི་ང་དང་ཀ་ཡོད་དེ་ནོག། དེ་ན་ཙོགས་ལ་རྡོ་རིང་ཡོད་དེ་ནོག། དེ་ཙོགས་དེ་ནས་ཨ་ཤོ་ཀའི་རྡོ་རིང་ཙོགས་དེ་ཙོགས་མང་པོ་དེ་ནས་དཔང་པོ་ཡོད་དེ་དེ་ནས་སྔན་མའི་རྒྱལ་རབས་ལོ་རྒྱུས་སི་དཔང་པོ་ཅོ་ནོག་པ་ལ། དེ་ཙོགས་ལ་ད་ཨི་བོའི་རྡོ་ལེབ་པོའང་དེ་ནས་ང་དང་མ་ཎི་གུན་ནི་ཀ་ཡོད་མཁན་ནི་དེ་ནས་ཨི་ཆེ་བརྗོད་ཆུང་ངུན་གུན་དེ་ནས་ཀ་བོ་ནི་དེ་ནས་རྒྱལ་རབས་སི་དེ་ནས་ང་དང་སྟེ་ན་དེ་རིང་ཨི་ཀ་དཔེ་བཞག་ན་ལྡུམ་ར་ཡུལ་ལས་དེ་ནས་མིང་པོ་དེ་ནས་ཨི་ཀ་དཔང་པོ་ཅོ་རོགས་གོ་ནས་སོང་པ་སང་དེ་མ་ཁག་ཅན་ཡིན་ནོག་བསམ་མ་འདྲ་ཁ་ལ་ལེ། སོང་པ་དེ་ནས་ད་ལྡུམ་ར་བོ་ཁྱེར་ཏེ་ངའི་བསམ་པའི་ནང་ཁྱེར་ཏེ་ནང་མིང་ངོ་མ་བོ་ཡ་དག་པོ་བོ་ཡིན་ན་བསམ་མ་མཁན་ཙོགས་ཤིག་ཡིན་ཞུ་ཅེས་ཡིན་ན་ལེ། ཇུ་ལེ།